ܡܝܟܐܝܠ، ܡܝܟܐܝܠ ܝܘܚܢܐ ܘܙܝܥܐ ܣܪܓܝܣ، ܓܘ ܬܪܠܟ ܚܕ ܟܬܒܐ ܪܒܐ ܐܢܢܩܝܐ ܒܘܬ ܬܫܥܝܬܐ ܘܥܒܕܘܝܬܐ ܕܪܒܝ ܫܘܪܐ ܡܝܟܐܝܠܝܢ، ܚܕ ܦܪܨܘܦܐ ܝܕܝܥܐ ܓܘ ܐܘܡܬܢ ܘܡܘܣܝܩܘܪܐ ܡܫܡܗܐ ܕܐܘܡܬܢ، ܐܢܝ ܩܝܢܬ̈ܐ، ܐܢܝ ܣܘܓܝܬ̈ܐ ܥܕܬܢܝ̈ܐ ܓܘ ܥܐܕܐ ܕܡܕܢܚܐ ܕܐܬܘܪ̈ܝܐ ܟܠܗ ܗܘ ܡܘܬܒܐ ܠܗ ܥܠ note، ܝܥܢܝ ܫܘܠܐ ܥܒܝܕܗ ܠܗ ܗܣܢܝ ܩܐ ܕܐܢܝ ܣܥܬ̈ܐ ܕܙܡܪ̈ܐ ܓܘ ܥܘܡܪ̈ܢܐ ܦܪ̈ܝܫܐ ܕܥܐܕܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܟܠܗ ܕܘܢܝܐ، ܕܐܢܝ ܫܘܒܚ̈ܐ، ܣܘܓܝܬ̈ܐ ܥܕܬܢܝ̈ܐ، ܣܒܒ ܡܘܬܒܐ ܠܗ ܟܠܗ note. ܘܐܢܐ ܝܕܥܢ ܗܘ ܡܠܐ ܩܕܝܫܘܬ ܕܡܪܝ ܕܢܚܐ ܪܒܐ ܫܟܪ ܠܐܚܘܢܢ ܫܘܪܐ ܡܝܟܐܝܠܝܢ. ܦܚܠܝܬܘܢ ܠܝ. ܠܐܟܐ ܡܛܥܢܘܝܬ̈ܐ ܕܝܗܒܠ ܩܬܝ ܪܒܝ ܫܘܪܐ ܐܕܝܘܡ ܓܘ ܥܘܡܪܐ، ܡܕܟܘܪܐ ܒܘܬ ܥܒܕܘܝܬ̈ܐ ܕܗܠܒܬ ܣܥܬܐ ܕܙܡܪ̈ܐ ܕܢܒܘܪܐ، ܕܝܠܗ ܡܫܘܬܐܣܬܐ ܗܡ ܡܢ ܡܬܚܐ ܫܢ̈ܐ، ܒܚܫܒܢ ܗܪ ܡܢ ܝܪܚܐ ܕJanuary 1983، ܣܥܬܐ ܕܙܡܪ̈ܐ ܕܢܒܘܪܐ ܡܫܘܬܐܣܬܐ. ܬܟܪܝܬܘܢ ܗܝ ܥܒܕܘܬܐ ܩܕܡܝܬܐ ܕܢܒܘܪܐ ܦܝܫܠܗ ܡܩܪܘܒܬܐ ܓܘ ܟܢܘܫܝܐ ܐܘܡܬܢܝܐ ܐܬܘܪܝܐ، ܘܠܐܟܐ ܕܘܠܗ ܟܬܝܒܐ ܒܝܪܚܐ ܕMarch 1983، Naburan Choir performed in the Assyrian Council, Assyrian Congress sponsored by Bet Nahrain in Modesto, California. ܐܗܐ ܪܒܐ ܕܘܙ ܝܠܗ ܩܕ ܐܗܐ ܣܥܬܐ ܕܙܡܪ̈ܐ ܕܢܒܘܪܐ، ܪܒܝ ܫܘܪܐ ܡܝܟܐܝܠܝܢ ܩܐ ܓܗܐ ܩܕܡܝܬܐ ܐܬܝܐ ܝܗܘܐ ܠܕܐܗܐ ܦܢܝܬܐ ܘܬܦܩ ܠܢ ܒܝܗ ܚܕ ܐܚܘܢܐ. ܘܐܝܡܢ ܥܕܢܬܐ ܝܗܘܐ ܕܝܗܘܐ ܫܘܬܐܣ ܒܝܬ ܢܗܪܝܢ ܥܒܕܐ ܗܕܪܝܬܐ ܩܐ ܓܡܥܬܐ ܩܕܡܝܬܐ ܕܟܢܘܫܝܐ ܐܘܡܬܢܝܐ ܐܬܘܪܝܐ، ܘܗܕܟܐ ܛܠܒ ܠܢ ܡܢܗ ܐܢ ممكن ܝܠܗ ܐܗܐ ܣܥܬܐ ܕܙܡܪ̈ܐ، ܘܗܘ ܡܘܬܒ ܠܗ ܥܠܘܗ ܫܡܐ ܕܢܒܘܪܐ، ܣܒܒ ܢܒܘܪܐ ܝܗܘܐ ܚܕ ܐܘܡܢܝܐ ܐܬܘܪܝܐ ܒܥܕܢܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ. ܘܗܕܟܐ ܥܒܕܢ ܗܪ ܠܐܟܐ ܓܘ ܫܘܬܐܣܐ ܪܒܐ ܡܢܗ ܚܙܝܬܘܢ ܓܘ ܕܗܝ ܣܥܬܐ ܕܙܡܪ̈ܐ ܕܢܒܘܪܐ ܕܝܗܘܐ ܒܙܡܪܐ ܓܘ Modesto Junior College. ܛܥܢܢ ܡܢܬܐ ܡܢ ܪܒܝ ܫܘܪܐ ܡܝܟܐܝܠܝܢ. ܐܝܟ ܒܫܡܥ ܠܝ ܡܢܗ ܩܕ ܩܘܪܒܐ ܥܕܢܐ ܒܫܒܩ ܠܢ، ܝܥܢܝ ܒܫܒܩ ܠܗ ܦܢܝܬܐ، ܒܪܚܫܐ ܠܐܘܣܬܪܠܝܐ. ܘܒܬ ܬܠܩܚ ܒܙܘܕܐ ܚܕ ܐܬܘܪܝܐ ܓܢܒܪܐ ܓܘ ܕܐܗܐ ܦܢܝܬܐ ܒܬ ܬܠܩܚ ܠܗ. ܗܠܒܬ ܐܢܐ ܝܕܥܢ ܐܬܘܪ̈ܝܐ ܕܐܘܣܬܪܠܝܐ ܒܬ ܚܕܝ ܒܐܬܝܬܐ ܕܪܒܝ ܫܘܪܐ ܡܝܟܐܝܠܝܢ، ܣܒܒ ܬܡܐ ܐܝܬ ܠܗ ܫܘܠܢܐ ܪܒܐ ܓܘܪܐ ܒܬ ܡܟܡܠ ܩܐ ܩܘܒܘܚܬܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ. ܗܝ ܒܣܝܡܐ ܫܕܪܢܐ ܕܐܗܐ ܟܬܒܐ ܘܟܬܒܢܗ، ܚܕ ܫܘܠܐ ܪܒܐ ܛܒܐ ܝܠܗ، ܣܒܒ ܐܗܐ ܟܬܒܐ ܝܠܗ ܟܠܗ ܒܘܬ ܬܫܥܝܬܐ ܘܥܒܕܘܝܬ̈ܐ ܛܒ̈ܐ ܕܪܒܝ ܫܘܪܐ ܡܝܟܐܝܠܝܢ، ܗܡ ܡܢ ܗܘܝܬܗ ܓܘ ܐܝܪܢ ܘܬܦܩܝܬܗ ܬܡܐ ܒܡܫܬܐܠܢ̈ܐ، ܫܘܠܛܢܐ ܕܐܝܪܢ، ܩܨܘ ܠܐܟܐ ܫܟܠܐ ܝܠܗ ܕܡܠܟܬܐ ܕܐܝܪܢ، ܡܠܟܬܐ ܒܪܙܘܓܐ ܕܫܐܗ، ܕܝܠܗ ܢܒܘܪܐ ܝܠܗ، ܕܝܠܗ ܪܒܝ ܫܘܪܐ ܡܝܟܐܝܠܝܢ ܒܬܦܩܐ ܒܝܗ. ܥܒܕܘܝܬܗ ܠܐܟܐ ܓܘ ܐܡܪܝܟܐ، concert ܕܝܠܗ ܡܩܪܘܒܐ ܓܘ ܟܠܗ ܡܕܝܢܬ̈ܐ، ܫܟܠܐ ܬܫܥܝܬܢܝܐ ܪܒܐ، ܪܒܐ ܫܦܝܪܐ. ܐܠܐ ܚܕ ܚܘܕܢܐ ܪܒܐ ܫܦܝܪܐ ܒܘܬ ܣܦܪ ܚܝܘܬܐ ܘܬܫܥܝܬܐ ܕܪܒܝ ܫܘܪܐ ܡܝܟܐܝܠܝܢ. ܐܚܘܢܢ ܣܪܓܘܢ ܡܝܟܐܝܠ ܝܘܚܢܐ، ܗܠܒܬ ܐܚܘ ܒܪܫܝ ܣܪܓܘܢ ܒܓܢܗ ܝܠܗ ܚܕ ܓܘܢܩܐ ܣܦܪܝܐ، ܗܡ ܡܢ ܟܪܟܘܟ ܥܒܕܘܝܬܗ ܝܕܥܚ ܠܗܘܢ ܘܠܐܟܐ ܚܕ ܓܘܢܩܐ ܪܒܐ ܡܘܪܕܢܐ، ܪܒܐ ܐܘܡܬܢܝܐ، ܪܒܐ ܡܚܒܢܐ ܣܦܪܝܘܬܐ، ܘܐܚܘܢܢ ܙܝܥܐ ܣܪܓܝܣ. ܗܝ ܒܣܝܡܐ ܩܐ ܕܐܗܐ ܫܘܠܐ ܫܦܝܪܐ ܕܝܢܐ ܥܒܝܕܐ، ܘܗܝ ܒܣܝܡܐ ܕܚܕ ܣܚܬܐ ܫܘܕܪܘܢܐ ܩܬܝ، ܛܥܢܢ ܡܢܬܐ ܡܢ، ܗܠܒܬ ܒܬ ܗܘܝ ܠܢ ܦܪܣܬ ܚܕ ܥܕܢܐ ܐܚܪܬܐ ܒܬ ܛܘܪܚ ܓܘ ܚܘܝܫܬܐ ܕܐܗܐ ܟܬܒܐ، ܚܕܟܡܐ ܥܒܕܘܝܬ̈ܐ، ܚܕܟܡܐ ܙܡܪ̈ܝܬܐ، ܚܕܟܡܐ ܫܘܠܢ̈ܐ ܛܒ̈ܐ ܕܪܒܝ ܫܘܪܐ ܡܝܟܐܝܠܝܢ ܕܝܠܗ ܡܘܟܡܠܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܝܪܢ ܘܓܘ ܐܬܪܐ ܕܐܡܪܝܟܐ ܠܐܟܐ. ܗܝ ܒܣܝܡܐ. ܡܢ ܟܕ ܗܡܙܘܡܢ ܒܘܬ ܐܝܪܢ. ܩܬܝ ܛܠܒܬܐ ܡܢ ܡܪܝܐ ܐܠܗܐ ܩܕ ܐܗܐ ܡܠܬܢ ܒܘܪܒܙܬܐ ܓܘ ܟܠ ܕܘܢܝܐ، ܒܨܘܡܐ، ܒܨܠܘܬܐ، ܒܛܠܒܚ ܩܕ ܐܠܗܐ ܗܝܪܢ. ܗܠܒܬ مخصوص ܚܒܪ̈ܢܗ ܝܢܐ ܒܘܬ ܡܕܝܢܬܐ ܕܢܝܢܘܐ. ܫܩܠܐ ܡܘܚܒ̈ܐ، ܩܒܠܘܢ ܫܠܡܝ ܘܚܘܒܝ ܡܢ ܡܝܩܪܢܬܘܟܘܢ ܪܘܡܝܢܐ ܥܒܕܝܫܘܥ ܡܢ ܚܘܪܙܐ ܕܒܝܬ ܫܘܬܦܘܬܐ ܕܐܬܘܪ̈ܝܐ ܬܪܠܟ. ܐܝܬ ܠܝ ܗܝܒܝ ܩܐ ܟܠܘܟܘܢ ܨܦܝܝ ܠܗ ܒܬ ܗܘܝܬܘܢ ܥܡܝ ܩܐ ܡܬܚܐ ܕܣܥܬ ܕܝܢܐ ܒܐܬܝܐ، ܟܕ ܐܝܬܠܢ ܩܬܘܟܘܢ ܚܕ ܚܘܪܙܐ ܚܒܝܫܐ ܡܢ ܚܒܪ̈ܐ ܘܡܚܒܪ̈ܝܬܐ، ܙܡܪ̈ܝܬܐ ܩܐ ܒܘܣܡܐ ܟܠܘܟܘܢ، ܗܪ ܒܕܢܬܐ ܚܘܪܙܐ ܦܪܝܫܐ ܡܢ ܬܦܩܝܬ̈ܐ. ܗܪ ܒܕܢܬܐ ܠܐܟܐ ܒܝܘܢ ܫܩܠܢ ܕܐܗܐ ܦܪܣܬ ܘܩܒܠܢ ܒܫܝܢܐ ܟܠܗ ܐܬܘܪ̈ܝܐ ܡܘܚܒ̈ܐ ܩܐ ܕܝܢܐ ܦܘܩܕܐ ܠܐܟܐ ܥܡܢ ܡܢ ܡܕܝܢܬ̈ܐ ܪܚܩܐ ܘܝܢ ܩܘܪܒܐ، ܫܪܘܟܐ ܥܡܢ ܓܘ ܕܐܗܐ ܟܢܘܫܝܐ 32 ܕAUOC ܝܢ Assyrian United Organizations of California، ܝܢ ܫܘܬܦܘܝܬܐ ܡܚܝܕܬܐ ܕܟܠܝܦܘܪܢܝܐ. ܐܝܬ ܠܝ ܗܝܒܝ ܩܕ ܐܝܟܐ ܕܝܬܘܢ ܡܘܝܬܘܢ ܚܕ ܪܒܐ ܡܠܘܟܘܢ ܒܝܗ. ܗܠܒܬ ܠܐܟܐ ܓܘ ܕܐܗܐ ܣܗܡܐ ܕܚܘܪܙܐ ܒܥܝܢ ܡܕܥܢ ܩܬܘܟܘܢ ܒܘܬ ܚܒܝܫܬܐ ܕܚܘܪܙܐ ܕܐܕܝܘܡ. ܓܘ ܣܥܬ ܩܕܡܝܬܐ ܕܚܘܪܙܐ ܩܕ ܦܝܫܐ ܝܠܗ ܦܪܝܣܐ ܓܘ ܡܕܝܢܬܐ ܕܬܘܪܠܟ ܡܪܣܬܐ ܐܘܣܝܪܝܣ، ܒܬ ܗܘܝ ܠܢ ܚܕܐ ܗܡܙܡܬܐ ܡܢ ܡܝܩܪܐ ܣܓܘܢ ܡܝܟܐܝܠ ܝܘܚܢܐ، ܩܕ ܐܝܬ ܠܗ ܚܕܟܡܐ ܗܡܙܡܝܬ̈ܐ ܒܘܬ ܒܝܬ ܐܪܟܐ ܕܫܘܬܦܘܬܐ. ܗܪ ܒܕܐܢܝ ܒܬ ܗܘܝ ܠܢ ܚܕܐ ܬܦܩܬܐ ܥܡ ܡܝܩܪܐ ܫܡܥܘܢ ܡܝܪܙܐ، ܩܕ ܝܠܗ manager ܕܫܘܬܦܘܬܐ، ܒܬ ܝܗܒܝ ܠܢ ܚܕܟܡܐ ܡܘܕܥܢܘܝܬ̈ܐ ܒܘܬ ܥܒܕܝܬ̈ܐ ܩܕ ܒܫܩܠܐ ܫܘܦܐ ܕܘܓܐ ܒܐܚܪܢܐ ܕܫܘܬܦܘܬܐ. ܓܘ ܣܥܬ ܬܪܝܢܝܬܐ ܕܐܗܐ ܚܘܪܙܐ ܒܬ ܗܘܝ ܠܢ ܚܕܐ ܗܡܙܡܬܐ ܥܡ ܡܝܩܪܐ ܐܠܒܪܬ ܕܘܝܕ ܐܒܪܗܡ، ܩܕ ܒܬ ܝܗܒܠ ܩܬܢ ܚܕܐ ܗܡܙܡܬܐ ܝܢ ܚܕܟܡܐ ܫܥܪ̈ܐ ܒܘܬ ܣܦܪܝܘܬܐ. ܗܪ ܒܕܐܢܝ ܡܚܙܝܚ ܩܬܘܟܘܢ ܚܕܟܡܐ ܚܠܩܝ̈ܬܐ ܐܚܪ̈ܢܐ ܡܢ ܡܫܠܘܬܐ ܕܩܕ ܫܩܠܐ ܫܘܦܐ ܠܐܟܐ ܓܘ ܒܝܬ ܫܘܬܦܘܬܐ ܠܐܝܩܪܐ ܕܝܘܡܐ ܕܝܡܬܐ، ܥܡ ܙܡܪܐ ܡܘܚܒܐ ܐܫܘܪ ܡܝܟܐܝܠ، ܗܪ ܒܕܐܢܝ ܡܝܩܪܐ ܙܟܪܝܐ ܙܟܪܝܐ ܒsaxophone. ܗܠܒܬ ܒܥܝܢ ܩܕ ܡܕܥܢ ܩܬܘܟܘܢ ܒܘܬ ܚܕܐ ܥܒܕܘܬܐ ܐܚܪܬܐ ܩܕ ܒܫܩܠܐ ܫܘܦܐ ܐܕܠܗ ܠܐܟܐ، ܐܕܠܗ ܒܪܡܫܐ ܓܘ Turlock Fairgrounds، ܝܠܗ ܚܕ ܡܢ ܡܫܠܘܝܬ̈ܐ ܕconvention، ܩܕ ܒܬ ܗܘܝܐ ܓܘ Turlock Fairgrounds، Stanislaus County Fairgrounds، ܒܬ ܫܪܝܐ ܣܥܬ 8 ܒܪܡܫܐ، ܥܡ ܙܡܪܐ ܡܘܚܒܐ ܐܘܢܘܐܝܠ ܒܕܝܘܢ، ܢܝܕܠ ܗܢܐ ܘܐܫܘܪ ܦܪܗܕܝ، ܥܡ Billy Band. ܗܠܒܬ ܕܝܘܢ ܘܪܬܐ ܩܐ ܟܠ ܦܪܨܘܦܐ ܝܢܐ 15 ܕܘܠܪ̈ܐ. ܗܠܒܬ ܓܘ ܣܗܡܐ ܡܚܒܪܝܬܐ ܚܕܐ ܓܗܐ ܐܚܪܬܐ ܬܢܝܬܐ ܒܬ ܥܒܕܚ ܥܠ ܕܐܢܝ ܚܘܪܙܐ ܩܕ ܝܢܐ ܒܫܩܠܐ ܫܘܦܐ ܗܕܟ ܕܝܘܚ ܦܪܝܫܐ ܠܩܕܡܐ ܒܚܘܪܙܢ. ܒܣ ܒܬ ܐܙܠܚ ܘܓܫܩܚ ܥܠ ܚܕܐ ܬܦܩܬܐ ܥܡ ܣܓܘܢ ܡܝܟܐܝܠ ܝܘܚܢܐ ܘܗܡܙܡܬܐ ܒܘܬ ܒܝܬ ܐܪܟܐ ܕܫܘܬܦܘܬܐ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܓܘ ܚܘܪܙܢ ܣܦܪܝܐ ܕܐܕܝܘܡ ܝܘܡܐ، ܥܡܝ ܒܬ ܗܘܝ ܐܚܘܢܝ ܣܪܓܘܢ ܡܝܟܐܝܠ ܝܘܚܢܢ، ܐܪܚܐ ܝܠܗ، ܠܐ ܝܠܗ ܐܪܚܐ، ܡܪܐ ܕܒܝܬܐ ܝܠܗ. ܚܕ ܚܘܪܙܐ ܪܒܐ ܕܝܠܢܝܐ ܝܠܗ، ܕܡܓܕ ܐܢܝ ܟܡܐ ܥܕܢܐ ܡܪܝܘܙܐ ܝܘܚ ܩܕ ܡܝܬܚ ܠܗ ܠܐܝܬܘܬܐ ܥܠ ܐܝܩܪܐ ܕܟܠܘܟܘܢ. ܒܝܕܥܝܐ ܝܘܚ ܐܝܬܠܢ ܟܠܢ ܐܪ̈ܚܐ ܓܘ ܒܬܘ̈ܬܢ ܐܬܝܐ ܝܢܐ ܩܐ ܫܪܘܟܐ ܥܡܢ ܓܘ ܕܐܗܐ ܟܢܘܫܝܐ ܕܒܫܩܠܐ ܝܠܗ ܫܘܦܐ ܓܘ ܒܝܬ ܫܘܬܦܘܬܐ ܐܬܘܪܝܐ ܕܬܘܪܠܟ. ܚܕܝܐ ܝܘܚ ܪܒܐ ܒܟܠ ܐܪ̈ܚܢ ܒܫܝܢܐ ܝܢܐ ܐܬܝܐ ܓܘ ܒܬܘ̈ܬܐ ܕܟܠܢ. ܐܝܬܠܢ ܐܝܩܪܐ ܒܟܠܘܟܘܢ. ܗܪ ܗܕܐ ܐܝܬܠܢ ܗܝܒܝ ܩܕ ܒܬ ܗܘܝܬܘܢ ܡܫܡܥܢ̈ܐ ܘܓܫܩܢ̈ܐ ܥܠ ܚܘܪܙܢ ܩܐ ܐܕܝܘܡ ܝܘܡܐ، ܘܚܕܐ ܥܕܢܐ ܒܣܝܡܬܐ ܘܡܗܢܝܢܬܐ ܡܘܪܝܬܘܢ ܥܡܢ، ܗܡ ܓܘ ܒܝܬ ܫܘܬܦܘܬܐ ܘܓܘ ܒܬܘ̈ܬܘܟܘܢ ܙܐ ܡܢܕܪܫ. ܐܚܘܢܝ ܣܪܓܘܢ، ܒܫܝܢܐ ܐܬܝܐ. ܒܫܝܢܐ ܗܘܝ ܠܟ ܒܣܝܡܬܐ ܪܒܐ. ܒܫܝܢܐ ܥܠܝܢ. ܓܫܩܢ̈ܐ ܡܘܚܒ̈ܐ، ܚܕ ܫܘܠܐ ܪܒܐ ܛܒܐ ܫܦܝܪܐ ܣܪܓܘܢ ܦܠܚܐ ܝܠܗ ܥܠܘܗ ܐܢܝ ܬܪܝ ܫܢ̈ܐ. ܒܬ ܗܘܝܐ ܝܥܢܝ ܣܪܓܘܢ ܕܝܬ ܫܘܪܝܐ ܒܕܐܗܐ ܡܢܕܝ؟ ܗܐ، ܐܢܝ ܬܪܝ ܫܢ̈ܐ. ܐܢܝ ܬܪܝ ܫܢ̈ܐ. ܬܚܡܢܬܐ ܕܣܪܓܘܢ ܗܘܝܬܐ ܝܠܗ، ܐܝܟ ܕܒܝܕܥܝܐ ܝܘܢ ܩܕ ܐܝܬܠܢ ܪܒܐ ܐܢܫ̈ܐ ܝܕܝܥ̈ܐ، ܣܦܪ̈ܝܐ، ܟܬܒ̈ܐ، ܣܝܘܡ̈ܐ ܓܘ ܡܠܬܢ، ܘܗܪ ܗܕܟ ܙܐ ܐܘܡܢܝ̈ܐ. ܒܟܠ ܦܨܠܐ ܕܐܢܫ̈ܐ ܝܕܝܥ̈ܐ ܝܢܐ. ܐܚܢܢ ܐܝܟ ܟܠ ܐܡܘ̈ܬܐ ܐܚܪ̈ܢܐ ܠܐ ܒܥܝܚ ܐܢܫ̈ܢ، ܐܢܝ ܕܡܘܪܐ ܝܢܐ ܥܕܢܬ̈ܐ ܡܢ ܚܝܝܗܝ ܩܐ ܚܠܡܬܐ ܕܡܠܬܝܗܝ ܘܐܘܡܬܝܗܝ، ܫܡܝܗܝ ܦܐܫ ܬܠܝܩܐ ܒܬܪ ܟܡܐ ܫܢ̈ܐ. ܒܘܬ ܗܕܐ ܩܕ ܣܪܓܘܢ ܫܩܝܠܐ ܝܠܗ ܡܢ ܥܕܢܗ ܚܕ ܥܕܢܐ ܪܒܐ ܝܪܝܟܬܐ ܘܡܢ ܪܗܛܘܬܗ ܕܐ، ܡܢ ܚܘܒܗ ܙܘܕܐ ܩܐ ܕܐܢܝ ܫܘܠܢ̈ܐ ܡܘܪܝܙܐ ܝܠܗ ܚܕ ܫܘܠܐ ܪܒܐ ܫܦܝܪܐ ܩܐ ܟܠܢ. ܡܨܬ ܬܢܝܬ ܠܢ ܣܪܓܘܢ ܒܘܬ ܕܐܢܝ ܟܬܒ̈ܐ ܡܢܕܝܢ̈ܐ ܕܝܘܬ ܡܘܠܚܡܐ؟ ܪܒܐ ܒܚܕܘܬܐ ܗܘܝܬ ܒܣܝܡܬܐ ܪܒܐ. ܫܠܡܐ ܩܐ ܒܢܝ̈ ܐܘܡܬܝ ܟܠܢ. ܐܝܡܢ ܐܚܢܢ ܫܪܘܟܐ ܝܘܚ ܓܘ ܕܐܗܐ ܦܘܠܚܢܐ، ܚܕ ܡܢ ܢܝܫܢ ܥܠܝܐ ܗܘܝܐ ܝܠܗ ܩܕ ܗܘܚ ܚܠܡܬܟܪ̈ܐ ܩܐ ܕܐܗܐ ܐܘܡܬܐ. ܘܣܒܒ ܐܗܐ ܐܘܡܬܐ ܪܒܐ ܗܘܝܬܐ ܝܠܗ ܩܬܢ. ܦܐ ܠܚܝܘܬܢ ܓܒܐ ܓܪܓ ܐܘܦ ܐܚܢܢ ܦܪܥܚ ܩܬܗ. ܗܠܒܬ ܐܢܐ ܓܢܝ ܦܪܨܘܦܐܝܬ ܠܐ ܝܘܢ ܚܕ ܣܦܪܝܐ، ܡܣܒܒ ܝܘܠܦܢܝ ܒܠܫܢܐ ܕܝܡܐ ܝܠܗ ܙܒܘܢ. ܐܝܢܐ ܬܚܡܢܬܝ ܒܐܬܝܐ ܝܠܗ ܠܕܗܘ ܓܒܐ ܐܚܪܢܐ، ܟܠ ܚܕ ܡܢܢ ܓܪܓ ܓܪܒ ܚܕ ܥܒܕܘܬܐ ܝܢ ܚܕ ܦܘܠܚܢܐ ܦܠܚ ܩܐ ܕܐܗܐ ܐܘܡܬܐ. ܡܣܒܒ ܐܢ ܟܠ ܚܕ ܡܢܢ ܓܪܫ ܝܬܒ ܓܘ ܒܝܬܐ، ܐܗܐ ܐܘܡܬܐ ܠܐ ܦܝܫܐ ܚܝܬܐ. ܚܝܘܬܐ ܕܐܗܐ ܐܘܡܬܐ ܒܦܘܠܚܢܐ ܝܠܗ، ܒܥܒܕܝܬܢ ܝܠܗ، ܒܡܚܙܝܬܐ ܕܗܘ ܚܘܒܐ ܘܕܐܗܐ ܚܢܢܐ ܩܐ ܕܐܗܐ ܐܘܡܬܐ. ܩܐ ܒܘܬ ܗܕܐ، ܐܝܡܢ ܕܫܩܝܠܐ ܠܝ ܡܫܬܐܠܢܘܬܐ ܕܒܝܬ ܐܪܟܐ ܕܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ، ܫܘܪܝܐ ܬܚܡܢܬܝ ܗܘܐ ܠܗ ܩܕ ܕܐܟܝ ܚܕܟܡܐ ܡܓܠܝܬ̈ܐ ܕܝܢܐ ܦܪܝܣܐ ܓܘ ܐܬܪ̈ܘܬܐ ܕܕܘܢܝܐ ܕܝܢ ܕܐܬܘܪ̈ܝܐ، ܓܘܪܒ ܠܝ ܩܕ ܓܡܥܢ ܠܗܘܢ. ܬܚܡܢܬܝ ܗܘܐ ܠܗ ܩܕ ܓܡܥܬܐ ܕܐܢܝ ܡܓܠܝܬ̈ܐ ܒܬ ܝܗܒܐ ܚܕ ܝܘܬܪܢܐ ܪܒܐ ܫܦܝܪܐ ܩܐ ܕܐܢܝ ܣܦܪ̈ܝܐ ܝܢ ܦܪ̈ܨܘܦܐ ܕܡܚܘܒܐ ܝܢܐ ܦܠܛܝ ܒܚܕܟܡܐ ܡܠܘܐ̈ܐ. ܕܡܓܕ ܡܘܢܬܝ ܠܢ ܒܓܡܥܬܐ ܕܚܕܟܡܐ ܡܓܠܝܬ̈ܐ ܡܢ ܡܢܝܢܐ ܩܕܡܝܐ ܗܠ ܡܢܝܢܐ ܐܚܪܝܐ. ܚܫ ܠܢ ܐܢܝ ܡܢܝܢ̈ܐ ܡܓܠܝܬ̈ܐ ܒܘܨܡܢܐ ܠܢ، ܒܚܪܬܐ ܥܒܝܕܐ ܠܢ ܐܝܟ ܦܨܠܐ ܕvolumes، ܟܬܒ̈ܐ، ܕܘܒܩ̈ܐ ܪܒܐ ܫܦܝܪ̈ܐ، ܚܕܟܡܐ ܡܢܝܗܝ ܫܩܠ ܠܗ ܫܒܥܐ ܬܡܢܝܐ، ܚܕܟܡܐ ܡܢܝܗܝ ܫܩܠ ܠܗ 10 ܕܘܒܩ̈ܐ، ܘܗܕܐ ܫܪܟܐ ܒܪܚܫܐ ܝܘܚ ܠܩܕܡܐ ܒܝܗ. ܒܚܪܬܐ ܬܚܡܢܬܢ ܕܬܪܝ ܗܘܐ ܠܗ ܕܘܙܘܬܐ، ܗܪ ܐܝܟ ܕܦܘܩܕ ܠܟܝ ܡܢ ܩܕܡ ܚܕܟܡܐ، ܩܡܘܕܝ ܠܐ ܥܒܕܚ ܠܢ ܚܕ ܚܠܩܬܐ ܕܝܘܠܦܢܐ، ܐܝܟ encyclopedia. ܚܙܐ ܠܝ ܐܗܐ encyclopedia ܗܘܝܬܐ ܝܠܗ ܪܒܐ ܗܣܢܝ، ܐܚܟܝ ܒܪܢܫܐ ܓܪܓ ܗܘܝ ܠܗ ܗܝܡܢܘܬܐ، ܘܗܘܝ ܠܗ ܗܝ ܓܘܪܐܬ ܕܦܘܠܚܢܐ. ܥܕܢܐ ܛܠܒ ܠܢ ܡܢ ܦܪܣ ܩܠܐ، ܦܪܣ ܚܙܘܐ، ܥܠܬܐ ܕܦܫܡܬܐ ܝܠܗ ܠܐ، ܗܝܟ ܚܕ ܐܢܫܐ ܠܐ ܐܬܐ ܠܗ ܩܕ ܫܪܟ ܗܘܐ ܥܡܢ. ܦܚܙܝܐ ܠܝ ܓܢܝ ܩܕ ܠܐ، ܐܢܐ ܒܬ ܪܦܢ ܠܗ ܓܢܝ ܓܘ ܕܐܗܐ ܡܢܕܝ. ܓܘ ܡܝܕܢ. ܓܘ ܡܝܕܢ، ܟܘ ܕܐܝܟܐ ܕܗܘܝܐ ܚܫܒܐ. ܕܡܓܕ ܫܘܪܐ ܠܢ. ܗܘܝ ܒܣܝܡ̈ܐ ܚܕܟܡܐ ܡܢ ܐܚܘܢܘ̈ܬܐ ܗܘܝܪܘܢ ܩܬܝ، ܐܝܟ ܐܚܘܢܝ ܙܝܥܐ، ܗܘܐ ܠܗ ܪܒܐ ܗܝܪܢܐ ܩܬܝ. ܟܠ ܐܝܡܢ ܕܡܪܝܙܢ ܗܘܐ ܠܗܘܢ، ܡܝܘܢ ܗܘܐ ܠܗܘܢ ܩܬܗ، ܡܣܟܢܐ ܒܣܥܬ ܟܐ ܥܒܕ ܗܘܐ copy ܥܒܕ ܗܘܐ ܠܗܘܢ. ܐܚܘܢܝ ܓܘܢܣܘܢ ܥܒܕܝܫܘܥ ܒܣܝܪܬܐ ܕܐܢܝ ܟܬܒ̈ܐ، ܪܡܝܢܐ ܒܛܒܥܬܐ، ܘܒܪܘܢܝ، ܘܓܘܠܝܬ، ܘܫܪܟܝ، ܘܐܬܢ، ܟܬܢ ܬܪܘ ܬܘܩ ܬܘܩ ܛܠܝܒܐ ܡܢܗ ܚܕ ܡܢܕܝ، ܕܡܓܕ ܗܘܝ ܒܣܝܡ̈ܐ. ܐܦܢ ܠܐ ܝܢܐ ܐܬܝܐ ܫܘܪܟܐ ܒܦܘܠܚܢܐ، ܐܝܢܐ ܐܝܡܢ ܕܝܗܘܐ ܚܝܫܐ ܬܘܩ ܬܘܩ ܬܪܘ ܕܟܠ ܚܕ ܦܪܨܘܦܐ ܛܠܝܒܐ ܗܘܐ ܚܝܪܬܗ، ܝܢ ܡܪܥܫܬܗ، ܝܢ ܡܚܙܝܬܗ، ܝܢ ܐܝܬ ܠܗ ܗܘܝܐ ܚܕ ܡܢܕܝ ܕܝܗܒܠ ܠܗ ܩܬܗ ܒܣܡܬܐ. ܠܐ ܝܠܗ ܐܡܝܪܐ ܠܐ. ܠܐ ܝܠܗ ܡܘܚܦܠܐ. ܦܫܘܪܝܐ ܠܢ ܐܝܓܗ ܩܕܡܝܬܐ ܒܬܫܥܝܬܐ ܕܣܗܕ̈ܐ. ܝܘܡܐ ܕ7 ܛܒܚ ܝܗܘܐ، ܬܚܡܢܝ 7 ܛܒܚ ܕܐܬܝ ܪܒܐ ܐܢܫ̈ܐ ܠܐ ܝܕܥܝ ܐܢܝ ܣܗܕ̈ܐ ܡܢܝ ܝܢܐ. ܩܒܠ ܡܓܠܕܘܬܐ ܚܕ ܡܓܠܬܐ ܙܘܕܐ ܡܢ 150 ܘܪܩܐ، ܛܪܦܘܢܐ ܕܒܩ ܠܗ، ܒܐܪܒܥܐ ܠܫܢ̈ܐ، ܠܫܢܐ ܕܝܢ ܘEnglish ܘܣܘܪܬ ܦܪܣܬ، ܥܪܒܬ ܦܪܣܬ. ܩܒܠ ܡܦܪܡ ܠܢ ܩܐ ܕܐܗܐ، ܩܐ ܕܐܢܝ ܗܕܡ̈ܐ، ܣܗܕ̈ܐ ܡܢܝ ܝܢܐ. ܩܡܘ ܐܚܢܢ ܐܗܐ ܝܘܡܐ ܒܕܒܩܘ. ܕܘܙܘܬܐ ܚܙܐ ܠܝ ܚܕ ܐܝܟ ܚܕ ܚܝܠܐ ܪܒܐ ܕܚܕ ܡܕܩܪܢܐ، ܫܘܪܐ ܠܗܘܢ ܡܕܩܘܪܐ ܠܕܐܗܐ ܦܘܠܚܢܐ. ܡܐ ܝܗܘܐ ܟܬܝܒܐ ܡܠܘܐܐ ܕܓܘ ܕܐܗܐ، ܝܢ ܫܩܝܠܐ ܠܘܟܘܢ ܗܪ؟ ܠܐ، ܫܩܝܠܐ ܝܘܚ ܗܘܐ. ܫܩܝܠܐ ܠܘܟܘܢ ܡܢ ܡܓܠܝܬ̈ܐ. ܫܩܝܠܐ ܝܘܚ ܗܘܐ. ܐܚܟܝ ܚܕ ܡܠܘܐܐ ܐܢܐ ܓܢܝ ܦܪܨܘܦܐܝܬ ܟܬܝܒܢ ܗܘܐ، ܩܘܪܒܐ ܠ10 ܘܪܩܐ ܗܘܐ. ܐܢܐ ܒܝܕܥܝܐ ܝܘܢ ܐܝܬ ܗܘܐ ܪܒܐ ܚܠܛܝ ܓܘܗ. ܐܝܢܐ ܡܘܬܒܢ ܗܘܐ، ܟܬܝܒܢ ܗܘܐ ܪܒܐ، ܣܒܒ ܠܝܬ ܗܘܐ ܗܝܟ ܚܕ ܐܢܫܐ. ܩܐ ܚܕ ܬܪܝ ܦܪ̈ܨܘܦܐ ܬܘܢܝ ܠܝ، ܣܘܕܐ ܠܗ ܐܬܝ ܠܗ. ܩܕ ܡܕܪܣܝ ܗܘܐ ܠܗ. ܩܕ ܡܕܪܣܝ ܗܘܐ ܠܗ. ܫܘܕܪܘ ܟܣܠܢ ܐܢܫܐ. ܕܘܙܘܬܐ ܬܢܐ ܢܚܦ ܠܝ. ܗܠ ܕܚܕ ܡܚܙܐ ܠܝ ܚܕ ܪܒܝ ܟܘܪܫ ܡܪ ܩܬܝ ܐܡܘܕܝ ܝܠܗ ܒܝܕܘܟ. ܐܡܪܝ ܐܗܐ ܬܫܥܝܬܐ ܝܠܗ ܕܣܗܕ̈ܐ. ܐܡܪܝ ܡܨܢ ܚܙܢ؟ ܐܡܪܝ ܗܐ. ܓܘ ܫܩܠܐ، ܐܡܪܝ ܓܘ ܫܩܠܐ ܛܝܦܬܝ، ܐܡܪܝ ܐܢܬ ܒܥܝܬ ܦܠܛ ܠܗ ܐܝܐ؟ ܐܡܪܝ ܗܝ. ܐܡܪܝ ܐܚܪ ܐܝܬ ܗܘܐ ܚܠܛܝ ܓܘܗ، ܐܡܪܝ ܡܘܕܝ؟ ܐܡܪܝ ܠܐ ܝܠܗ ܨܦܝܝ، ܐܡܪܝ ܠܐ ܝܠܗ ܨܦܝܝ، ܠܐ ܬܢܝ ܩܬܝ، ܩܬܘܟ ܠܐ ܝܠܗ ܨܦܝܝ. ܐܡܪܝ ܒܘܩܪ ܡܢܝ، ܬܢܢ ܐܢܐ ܝܢܐ ܣܦܪܝܢ. ܐܢܐ ܚܕܟܡܐ ܝܕܥܢ. ܐܢܐ ܚܕܟܡܐ ܝܕܥܢ، ܣܦܪܝܢ ܠܐ ܝܢܐ ܩܪܒܘܢܐ. ܐܡܪܝ ܠܐ، ܒܬ ܚܘܒܐ ܕܐܠܗܐ ܠܐ ܥܒܕ ܠܗ ܡܢܕܝ، ܫܒܘܩ ܠܗ ܐܢܐ ܥܒܕܢ ܩܬܘܟ. ܐܡܪܝ ܙܠܐ. ܒܚܪܬܐ ܒܣܝܡܐ ܐܚܘܢܝ ܫܡܫܐ ܦܛܪܘܣ ܒܝܙܕܐ، ܐܬܐ ܠܗ ܐܡܪܗ ܪܣܘܐ ܠܐ ܥܒܕ ܠܢ ܒܬ ܚܘܒܐ ܕܐܠܗܐ. ܐܚܢܢ ܒܬ ܐܬܚ ܦܠܚܚ ܡܢܘܟ. ܐܬܐ ܠܗ ܦܠܚ ܠܗ. ܐܓܢܣ ܐܘܪܚܐ ܝܠܗ ܣܪܓܘܢ، ܗܐ؟ ܩܛܝ ܒܚܝܠܐ ܕܐܢܫ̈ܐ. ܒܚܝܠܐ ܓܪܫܬ ܠܢ ܐܬܚ ܦܠܚܚ ܡܢܘܟ. ܐܕܝ ܗܪ ܗܝ ܒܬ ܐܬܝܐ ܒܪܝܫ ܕܝܗ. ܗܪ ܗܕܐ ܝܠܗ ܒܚܫܒܢ ܕܘܠܗ ܒܝܬܐ ܩܪܒܘܢܐ ܝܠܗ ܥܕܢܐ ܥܠܝ ܕܗܝ. ܐܝܬܐ ܫܘܪܝܐ ܠܝ ܕܘܙܘܬܐ ܦܪܨܘܦܐ ܩܕܡܝܐ ܐܠܗܐ ܡܢܚ ܠܗ ܫܡܫܐ ܚܙܩܝܐ ܡܕܘ. ܚܙܩܝܐ ܝܣܪܝܠ. ܝܗܘܐ ܚܕ ܡܠܠܐ، ܝܗܘܐ ܚܕ ܟܬܒܐ، ܚܕ ܡܫܘܚܐ ܪܒܐ ܫܦܝܪܐ، ܐܠܗܐ ܡܢܚ ܠܗ. ܐܝܬ ܗܘܐ ܠܗ ܫܩܠܬܐ ܝܗܒܠܬܐ ܡܢܝ ܟܬܒܐ، ܗܠ ܕܗܘ ܕܐܟܝ ܐܚܪܝܐ ܕܡܘܢܝܚ ܠܗ ܟܬܒܐ ܠܐ ܩܛܝܥ ܠܗ ܡܢܝ. ܦܩܡ ܠܝ ܥܒܝܕܐ ܠܝ ܬܫܥܝܬܗ. ܟܬܒ ܠܝ ܚܕ ܡܢܕܝ ܪܒܐ ܫܦܝܪܐ ܒܘܬ ܕܝܗ، ܕܘܙܘܬܐ، ܗܘ ܒܣܝܡܐ ܐܚܘܢܝ ܝܘܚܢܐ ܫܠܝܡܘܢ ܡܘܕܪܙ ܠܗ ܩܬܝ. ܚܕ ܐܚܪܬܐ ܥܒܕ ܠܝ ܫܡܫܐ ܝܘܠܝܘܣ ܓܝܘܪܓܝܣ ܥܒܪ ܓܘܗ. ܐܚܪܢܐ ܫܘܠ ܒܙܕܥܐ ܓܢܗ، ܩܐ ܟܬܒ ܠܗ ܡܪܐ ܠܐ ܝܗܘܐ ܡܪܐ ܩܬܝ ܠܗ. ܚܫܠܢ ܕܬܪܝ ܕܘܙܘܬܐ ܝܘܬ، ܪܒܝ ܫܘܠܐ ܡܝܟܐܝܠܝܢ. ܐܢܐ ܒܥܝܢ ܡܚܙܝܢ ܐܗܐ ܟܬܒܐ، ܓܫܩܢܐ ܡܘܚܒ̈ܐ، ܓܫܩܘܢ ܥܠܘܗ، ܐܗܐ ܟܬܒܐ ܕܝܠܗ ܦܝܫܐ ܡܘܠܚܡܐ ܥܠ ܓܘܡܐ ܕܘܙܘܬܐ ܒܘܬ ܬܫܥܝܬܐ ܕܚܝ̈ܐ ܠܐܟܐ ܝܠܗ، ܕܐ ܐܚܪܬܐ ܝܠܗ. ܬܫܥܝܬܐ ܕܚܝ̈ܐ ܕܡܝܩܪܐ ܪܒܝ ܫܘܠܐ ܡܝܟܐܝܠܝܢ، ܐܝܢܝ ܕܝܠܗ ܪܒܝ ܕܡܘܣܝܩܐ، ܕܡܠܦܬܐ ܕܡܘܣܝܩܐ ܘܕchoir ܓܘ ܒܝܬܐ ܕܫܘܬܦܘܬܐ ܐܬܘܪܝܬܐ ܬܘܪܠܩܐ ܟܡܐ ܫܢ̈ܐ. ܠܐܟܐ ܓܫܩܘܢ ܥܠܘܗ ܪܒܝ ܫܘܠܐ ܪܒܐ ܓܝܠ. ܒܘܕܪܝ ܚܕ 20 ܫܢ̈ܐ ܠܒܬܪܐ. ܚܕ 20 ܫܢ̈ܐ. ܐܢܐ ܟܠ ܥܕܢܐ ܓܫܘܩܢ ܥܠܘܗ ܡܚܠܝ ܠܝ ܪܒܝ ܫܘܠܐ، ܡܚܠܛ ܠܝ. ܐܝܢܐ ܕܡܓܕ ܐܝܬ ܠܝ ܐܝܩܪܐ ܕܩܐ ܐܚܘܢܝ ܙܡܪܐ ܘܠܬܪ ܥܙܝܙ، ܩܕ ܐܝܡܢ ܕܡܪܚܩܐ ܓܫܘܩܢ ܥܠ ܕܐܗܐ ܟܬܒܐ ܒܚܫܒܢ ܐܗܐ ܫܟܠܐ ܕܡܝܐ ܝܠܗ ܠܘܠܬܪ ܥܙܝܙ ܕܐܕܝܘܡ. ܐܠܐ ܚܕ ܟܬܒܐ ܪܒܐ ܡܠܝܐ ܝܠܗ ܣܗܕܘܝܬ̈ܐ ܕܐܝܬ ܠܗ ܪܒܝ ܫܘܠܐ ܡܝܟܐܝܠܝܢ ܕܡܓܕ ܢܝܫܢܩܐ ܕܐܝܬ ܠܗ ܒܝܘܠܦܢܗ ܘܒܝܕܥܬܗ ܒmusic ܕܝܗ، ܚܕ ܡܢܕܝ ܡܥܓܒܢܐ ܝܠܗ ܕܡܓܕ ܩܝܢܬ̈ܐ ܕܝܠܗ ܦܝܫܐ ܡܘܠܚܡܐ، ܕܝܢܐ ܡܘܠܚܡܐ ܟܠܗ ܩܐ ܥܕܬܐ ܥܬܝܩܬܐ ܕܡܕܢܚܐ ܕܐܬܘܪ̈ܝܐ، ܐܢ ܩܐ ܕܣܬܐ ܕܙܡܪ̈ܐ ܕܡܓܕ ܡܢܕܝܢ̈ܐ ܪܒܐ ܣܘܕܢ̈ܐ ܓܘ ܕܐܗܐ ܟܬܒܐ. ܒܣ ܡܓܡܚ ܣܪܓܘܢ، ܐܢ ܩܐ ܟܠ ܚܕ ܕܐܝܬܠܢ ܒܕܐܗܐ ܦܨܠܐ ܟܬܒܐ ܡܨܝܬܘܢ ܓܡܥܝܬܘܢ ܡܠܚܡܝܬܘܢ، ܐܗܐ ܬܫܥܝܬܐ ܒܓܢܗ ܗܘܝܐ ܝܠܗ، ܕܡܓܕ ܠܐ ܝܠܗ ܒܬܠܩܐ ܗܝܟ ܡܢܕܝ ܡܢܢ. ܐܚܪܢܐ ܡܝ ܐܚܪܢܐ ܕܬܪܝ ܕܘܙܘܬܐ ܡܢ ܩܕܡ ܐܠܗܐ ܡܢܚ ܠܗ ܩܫܝܫܐ ܐܝܣܚܩ ܪܚܢܐ ܡܢܝܚ ܗܘܐ، ܚܕ ܬܦܩܬܐ ܩܡ ܗܘܝ ܠܝ ܡܢܗ. ܐܝܬ ܚܙܐ ܠܝ ܩܕ ܐܗܐ ܡܢܚܐ ܕܘܠܗ ܐܪܒܥܐ ܟܬܒ̈ܐ ܟܬܝܒ̈ܐ، ܐܝܢܐ ܟܬܒ̈ܐ ܦܝܫܐ ܠܐ ܡܨܡܘܢܐ. ܦܒܚܫܒܢ ܝܗܒܐ ܗܘܐ ܩܐ ܚܕܟܡܐ ܕܘܟܢ̈ܐ ܒܚܕܟܡܐ ܛܝܡܢ̈ܐ ܪܒܐ ܗܕܟܐ ܥܠܝ̈ܐ. ܐܡܪܝ ܡܐ ܗܒܠܘܢ ܩܬܝ، ܐܢܐ ܒܬ ܥܒܕܢ ܩܬܘܟܘܢ ܐܚܪܝܐ. ܕܡܓܕ ܐܗܐ ܩܨܬ ܦܝܫܠܗ ܐܝܡܢ ܡܘܢܝܚ ܠܗ، ܟܠܦܬܗ ܗܪ ܐܗܐ ܓܘ ܚܝܠܗ ܗܘܐ. ܫܘܕܪܐ ܠܗ ܩܬܝ. ܐܡܝܪܗ ܐܢܝ ܐܢ ܐܪܒܥܐ ܟܬܒ̈ܐ ܕܩܫܝܫܐ ܐܝܣܚܩ ܪܚܢܐ. ܩܡ ܠܝ ܐܘܦ ܐܢܐ ܓܡܥ ܠܝ ܥܒܝܕܐ ܠܝ ܚܕ ܟܬܒܐ. ܐܗܐ ܟܠܗ ܝܠܗ ܚܕ ܟܬܒܐ ܐܪܒܥܐ ܟܬܒ̈ܐ ܝܢܐ ܓܘ ܚܕ ܟܬܒܐ. ܕܘܢܐ ܓܘ ܐܢܝ ܠܐܟܐ. ܐܪܒܥܐ ܕܘܒܩ̈ܐ ܟܠܗ ܓܘ ܡܠܘܚ ܥܒܝܕܐ ܠܘܟ ܥܒܝܕܐ ܕܘܢܐ ܫܡܢ̈ܐ ܕܟܬܒܐ ܠܐܟܐ. ܚܠܛܐ، ܐܝ ܐܢܐ ܩܕܡܝܬܐ. ܕܘܢܐ ܐܢܝ ܝܢܐ ܐܪܒܥܐ ܟܬܒ̈ܐ. ܬܫܥܝܬܐ ܕܕܝܪܐ ܕܡܪܝ ܝܘܚܢܢ، ܗܐ، ܘܝܫܘܥ ܣܒܪܢ ܕܡܪܕܝܢ، ܗܝܡܢܘܬܐ، ܘܥܝܕܐ ܕܙܕܝܥܐ، ܣܓܕܚ ܣܛܢܐ. ܕܝܙܝܕܝ̈ܐ. ܐܢܝ ܡܘܬܒ̈ܐ ܕܝܢܐ ܒܐܬܝܐ ܕܝܪܐ ܒܫܩܠܘܗ ܝܢܐ. ܗܐ، ܗܐ. ܒܚܪܬܐ ܡܐܡܪܐ ܕܡܪܝ ܢܪܣܝ، ܐܢ ܬܫܥܝܬܐ ܥܕܬܐ ܒܟܪܝܬܐ، ܗܐ. ܐܢܝ ܐܪܒܥܐ ܟܬܒ̈ܐ ܗܠܒܬ. ܫܒܥܐ ܐܪ̈ܙܐ ܕܥܕܬܐ ܩܕܝܫܬܐ. ܐܢܝ ܠܐ ܝܢܐ ܒܨܡܢܐ. ܐܢܝ ܟܠܗ ܠܐ ܝܢܐ ܒܨܡܢܐ. ܐܘܦ ܚܕ ܡܢܗ ܠܐ ܝܠܗ ܒܨܡܢܐ. ܘܐܢܬ ܓܘܡܥ ܠܘܟ ܟܠܗ ܓܘ ܕܐܗܐ ܟܬܒܐ. ܐܢܐ ܓܘܡܥ ܠܝ ܟܠܗ ܓܘ ܕܐܗܐ ܟܬܒܐ، ܡܘܬܒܐ ܠܝ ܠܐܟܐ ܓܘ ܒܝܬ ܐܪܟܐ. ܩܫܝܫܐ ܐܝܣܚܩ ܪܝܗܢܐ. ܐܠܗܐ ܡܢܚ ܠܗ. ܝܥܢܝ ܙܝܡܘܢ ܕܟܪܐ ܛܒܐ ܕܝܠܗ ܫܒܝܩܐ ܩܐ ܟܠܗ ܡܠܬ. ܐܢܐ ܒܫܡܥܐ ܝܘܢ ܗܘܐ ܩܕܡ ܟܡܐ ܝܘܡܢ̈ܐ ܪܒܝ ܪܘܠ ܝܬܝܒܐ ܗܘܐ ܓܘ ܦܪܣ ܚܙܘܐ ܕܒܝܬ ܢܗܪܝܢ. ܕܒܝܬ ܢܗܪܝܢ، ܗܐ، ܗܡܙܘܡܐ ܗܘܐ ܒܣ ܕܟܬܒܐ ܕܩܫܝܫܐ ܐܝܣܚܩ ܕܝܗܘܐ ܠܦܘܫܩܗ، ܕܡܓܕ ܒܬ ܗܘܝ ܠܝ ܚܕ ܝܘܡܐ ܕܗܡܙܡܬܐ ܡܢ ܪܒܝ ܪܘܠ ܓܢܗ. ܚܕ ܡܢܕܝ ܪܒܐ ܡܥܓܒܢܐ ܒܟܬܒܐ ܝܠܗ ܩܕ ܕܒܩܬܘܢ ܐܗܐ ܠܒܠܝ. ܗܡܫܐ ܦܝܫܐ ܚܡܬܐ ܠܐܚܢܢ ܩܡܘܕܝ ܕܒܝܩܘܟ ܠܒܠܢ ܓܘ ܚܝܠܢ ܩܕ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܩܡܘ ܗܡܫܐ ܨܠܘܬܢ ܗܘܝܐ ܝܢܐ ܩܬܗ ܐܝܡܢ ܕܗܘܝܚ ܣܢܝܩ̈ܐ، ܐܝܡܢ ܕܗܘܝܚ ܡܪ̈ܥܐ، ܐܝܡܢ ܕܗܘܝܚ عاجز، ܨܝܡܚ ܩܬܗ، ܨܠܝܚ ܩܬܗ. ܓܘ ܟܬܒܐ ܕܩܫܝܫܐ ܐܝܣܚܩ ܐܝܟ ܕܐܡܪ ܗܘܐ ܪܒܝ ܪܘܠ ܡܕܘܥܐ ܝܠܗ ܩܕ ܡܪܬܝ ܡܪܝܡ ܓܢܗ ܘܡܪܢ ܝܫܘܥ ܡܫܝܚܐ ܝܗܒܠܗ ܠܗ ܗܘ ܚܝܠܐ ܩܕ ܗܘܝܢܝ ܒܣܡܢܬܐ ܕܡܪܥ ܨܠܘܬܐ. ܡܪܥ ܨܠܘܬܐ ܕܒܝܬ ܐܢܫܐ. ܚܕ ܡܢܕܝ ܡܥܓܒܢܐ ܝܠܗ ܕܡܓܕ ܗܘܐ ܕܘܟܬܗ ܗܘܝܢܝ ܓܘ ܢܘܪܐ ܦܪܕܝܣܐ، ܚܕ ܐܢܫܐ ܪܒܐ ܝܠܝܦܐ ܕܘܙܘܬܐ. ܩܫܝܫܐ ܐܝܣܚܩ ܪܝܗܢܐ. ܘܗܘܝܬ ܒܣܝܡܐ ܩܕ ܐܢܝ ܡܢܕܝܢ̈ܐ ܬܘܚܡܢܐ ܒܘܬ ܕܝܗ ܫܒܝܩܐ، ܘܐܢ ܒܓܫܘܩܐ، ܣܪܓܘܢ ܐܝܬܠܘܟ ܡܢܕܝܢ̈ܐ ܐܚܪ̈ܢܐ، ܟܬܒ̈ܐ ܐܚܪ̈ܢܐ ܪܒܐ ܚܝܠܢ̈ܐ ܠܐܟܐ. ܐܗܐ ܟܬܒܐ ܐܚܪܝܐ ܝܠܗ ܕܘܙܘܬܐ ܕܦܘܠܛ ܠܝ. ܝܠܗ ܒܘܬ ܣܦܪܙܒܢ̈ܐ ܘܡܓܠܝܬ̈ܐ ܕܝܢ ܕܐܬܘܪ̈ܝܐ. ܡܢ ܫܢܬܐ ܕ، ܩܐ ܒܒܝ ܬܢܢ 1850 ܗܠ ܫܢܬܐ ܕ1997. ܡܨܝ ܠܝ ܓܡܥ ܠܝ 1308 ܡܓܠܝܬ̈ܐ ܘܣܦܪܙܒܢ̈ܐ، ܣܦܪ ܝܘܡܐ، ܘܚܕܟܡܐ ܡܢ ܕܐܢܝ نشريات ܐܚܢܢ، ܕܡܓܕ ܥܒܝܕܐ ܠܝ ܐܟܐ ܐܝܟ ܚܕ ܣܕܪܐ، ܗܐ، ܣܕܪܐ ܕܫܡܢ̈ܐ. ܫܡܢ̈ܐ. ܐܚܟܝ ܥܒܝܕܐ ܠܝ ܒܠܫܢܐ ܕEnglish ܩܡܘܕܝ؟ ܡܣܒܒ ܪܒܐ ܡܢܗ ܠܫܢܐ ܕܥܪܒܝ ܝܗܘܐ، ܪܒܐ ܡܢܗ ܒܠܫܢܐ ܕܝܢ ܝܗܘܐ. ܐܝܬܐ ܐܢ ܠܫܢܐ ܕܥܪܒܝ ܘܐܢ ܠܫܢܐ ܕEnglish، ܪܒܐ ܟܬܢ ܗܘܐ ܩܬܝ ܩܐ ܕܘܢ ܒܠܫܢܐ ܕܝܢ. ܐܝܢܐ ܡܢ ܠܫܢܐ ܕܣܘܪܝܬ ܩܐ ܥܪܒܝܬ، ܡܝܬ ܠܗ ܩܐ English ܪܒܐ ܗܣܢܝ ܝܠܗ. ܚܕ ܐܢܫܐ ܠܐ ܡܨܢ ܩܬܘ ܩܕ ܐܗܐ ܚܒܪܐ ܪܫܝܕ ܥܒܝܕܘ ܒܝܠ A ܝܢ ܠܐ ܥܒܝܕܘ. ܗܐ، ܕܘܣ. ܐܢܝ ܫܡܢ̈ܐ ܝܢܐ ܚܕܟܡܐ ܒܘܫ ܝܢܐ. ܐܝܢܐ ܩܡ ܠܐ ܬܢܚܢ ܥܒܕ ܗܘܐ ܫܒܝܩܐ، ܬܢܚܢ ܚܕ ܣܕܪܐ ܥܒܝ ܗܘܐ ܟܠ ܕܝܢܐ ܠܫܢܐ ܐܬܘܪܝܐ، ܚܕ ܣܕܪܐ ܥܒܝ ܗܘܐ ܕܝܢܐ ܠܫܢܐ ܕEnglish، ܚܕ ܣܕܪܐ ܥܒܝ ܗܘܐ. ܐܝܟ ܦܚܠܬ ܠܝ ܝܬ ܡܘܬܪܝܢܐ، ܐܕܝ ܡܢ ܫܡܢ̈ܐ ܐܢܐ ܓܡܝܥܐ ܠܝ ܡܢ ܪܒܐ ܟܬܒ̈ܐ ܕܦܝܫ ܠܗܘܢ ܡܘܬܝܐ ܩܬܝ، ܚܕܟܡܐ ܡܢܗ ܡܢ ܠܢܕܢ، ܡܢ ܪܒܐ ܡܢ ܡܓܠܝܬ̈ܐ ܕܦܘܠܛ ܠܝ. ܐܝܬܐ ܚܕܟܡܐ ܡܓܠܝܬ̈ܐ ܕܝܗܘܐ ܒܠܫܢܐ ܕܥܪܒܝ ܕܘܢܐ ܟܬܝܒܐ ܒܠܫܢܐ ܕܥܪܒܝ. ܐܝܬܐ ܗܪ ܐܢ ܫܡܢ̈ܐ ܠܐ ܝܢܐ ܓܘ ܕEnglish ܝܢ ܓܘ ܕܣܘܪܝܬ. ܕܥܪܒܝ ܕܢܘܫܐ ܝܢܐ، ܕܣܘܪܝܬ ܕܢܘܫܐ ܝܢܐ، ܕEnglish ܕܢܘܫܐ ܝܢܐ، ܦܪܣܝ ܕܢܘܫܐ ܝܢܐ. ܐܝܬܐ ܐܢܐ ܐܪܒܥܐ ܩܡ ܠܝ ܓܡܝܥܐ ܠܝ ܡܘ ܥܒܕ ܠܝ، ܥܒܝܕܐ ܠܝ ܟܠܗ ܚܕ guide، دليل، ܒܠܫܢܐ ܕEnglish. ܐܝܢܐ ܐܣܦܪ ܠܕܗܘ ܓܒܐ ܐܚܪܢܐ، ܡܘ ܐܝܬ ܗܘܐ ܟܬܝܒܐ ܒܠܫܢܐ ܣܘܪܝܬ ܒܘܬ ܕܐܢܝ ܡܓܠܝܬ̈ܐ، ܩܡ ܠܝ ܓܡܝܥܐ ܠܝ ܡܘܬܝܐ ܠܝ ܠܐܟܐ. ܐܕܝܐ ܐܗܐ ܟܬܒܐ ܝܠܗ ܒܐܪܒܥܐ ܠܫܢ̈ܐ. ܐܗܐ ܟܬܒܐ ܡܚܙܚ ܠܗ ܩܐ ܓܫܩܢ̈ܐ ܡܘܚܒ̈ܐ، ܐܗܐ ܟܡܐ ܚܠܝܡܐ ܝܢܐ ܕܐ، ܣܪܓܘܢ ܒܠܐ ܒܣܡܐ ܓܢܘܟ ܚܕ ܡܢܕܝ، ܚܕ ܫܘܠܐ ܣܘܕܢܐ ܥܒܝܕܐ. ܐܕܝܐ ܒܥܝܚ ܡܕܥܚ ܩܐ ܓܫܩܢ̈ܐ ܡܘܚܒ̈ܐ، ܐܢܐ ܠܐ ܝܢܐ ܩܐ ܙܒܘܢ̈ܐ. ܥܒܝܕܬܘܢ ܩܐ ܙܒܘܢ̈ܐ ܡܢܗ ܝܢ ܠܐ؟ ܠܐ، ܠܐ. ܐܚܟܝ ܥܒܝܕܬܘܢ ܩܐ ܩܪܝܢ̈ܐ، ܝܥܢܝ ܓܫܩܢ̈ܐ ܡܘܚܒ̈ܐ ܡܨܝܢܝ ܐܬܝܢܝ ܐܘ ܕܒܥܝ ܐܬܝ ܝܬܒܝ ܓܘ ܒܝܬ ܫܘܬܦܘܬܐ ܓܘ ܒܝܬ ܐܪܟܐ. ܦܚܠܬ ܠܝ ܟܐ ܫܕܪܢ ܠܗܘܢ ܩܐ ܚܕܟܡܐ ܕܘܟܢ̈ܐ. ܡܘ ܝܠܗ ܡܥܢܝܘܟ ܟܐ ܫܕܪܢ ܠܗܘܢ؟ ܩܐ ܛܘܦܣܐ ܐܝܟܐ ܕܐܝܬܠܢ ܒܝܬ ܐܪܟܐ ܟܐ ܫܕܪܢ ܠܗܘܢ. ܐܝܢ ܦܪܝܫܬܐ ܝܠܗ. ܐܝܢܐ ܠܐ ܚܕ ܚܫܘ ܒܝܬ ܐܪܟܐ ܓܢܢ. ܝܥܢܝ ܟܐ ܫܕܪܢ ܩܬܝ. ܟܐ ܥܒܕܢ ܚܕ 10، 15 ܣܚܝܬ̈ܐ. ܕܡܓܕ ܐܗܐ ܕܩܪܐ ܥܠܝ ܪܒܐ. ܩܐ ܒܘܬ ܗܕܐ ܠܐ ܡܨܝ ܠܝ ܦܪܣܢ ܥܒܕܢ ܚܕ ܡܢܝܢܐ. ܣܒܒ ܩܕܡܝܬܐ ܪܒܐ ܝܗܘܐ، ܘܕܬܪܝ ܕܐ ܐܚܢܢ ܬܪܝ ܓܢܬ̈ܐ ܝܘܚ ܗܘܐ، ܐܢܐ ܙܝܥܐ، ܐܝܬܐ ܐܢܫ̈ܐ ܫܪܫܘܓܐ ܝܠܗ. ܐܗܐ ܒܥܝܐ ܠܗ ܚܨܝܬܐ ܐܫܬܐ ܫܒܥܐ ܓܢܬ̈ܐ ܩܕ ܦܠܚܝ. ܐܝܢܐ ܐܝܬܠܝ، ܝܥܢܝ، ܣܚܬܐ ܐܨܠܝܬܐ ܟܣܠܝ ܝܠܗ، ܐܢ ܒܥܝܚ ܡܪܘܚܚ ܒܘܫ ܙܘܕܐ ܥܒܕܚ، ܡܨܚ ܥܒܕܚ. ܡܨܚ. ܐܢܐ ܒܥܝܢ ܡܕܥܢ ܩܐ ܓܫܩܢ̈ܐ ܡܘܚܒ̈ܐ، ܝܥܢܝ ܚܕ ܡܢܕܝ ܕܐܝܬܠܢ ܓܘ ܒܝܬ ܐܪܟܐ ܕܫܘܬܦܘܬܐ، ܝܥܢܝ ܗܕܟܐ ܡܢܕܝܢ̈ܐ ܐܢ ܒܥܝܬܘܢ ܩܪܝܬܘܢ، ܝܢ ܬܦܩܝܬܘܢ ܒܝܗ، ܝܢ ܚܙܝܬܘܢ ܡܘ ܝܢܐ، ܫܩܠܝܬܘܢ ܝܘܬܪܢܐ ܡܢܗ، ܡܘ ܝܠܗ ܟܬܝܒܐ ܓܘܗ، ܡܢ ܝܘܠܦܢ̈ܐ، ܡܢ ܝܕܥܬܐ، ܡܢ ܢܣܝܢܐ ܕܐܢܝ ܟܬܒ̈ܐ ܕܝܢܐ ܗܘܝܐ. ܐܬܝܬܘܢ ܬܦܩܝܬܘܢ ܓܘ ܒܝܬ ܐܪܟܐ ܕܫܘܬܦܘܬܐ، ܕܡܓܕ ܚܕܐ ܕܘܟܬܐ ܪܒܐ ܫܦܝܪܬܐ ܝܠܗ، ܣܘܕܢܬܐ ܡܠܝܬܐ ܡܢ ܟܬܒ̈ܐ، ܘܝܘ ܝܥܢܝ ܦܬܝܚܬܐ ܡܢ ܣܥܬ 7 ܗܠ 9 ܟܠ ܝܘܡ، ܠܐ؟ ܡܝܩܪܐ ܣܪܓܘܢ، ܗܐ. ܝܘ ܦܬܝܚܬܐ ܟܠ ܝܘܡ ܡܢ ܣܥܬ 7 ܗܠ 9 ܒܪܫܐ. ܗܪ ܗܕܐ ܙܐ ܒܚܙܝܐ ܝܬܘܢ ܩܕ ܟܡܐ ܐܚܢܢ ܟܠܢ ܣܢܝܩܐ ܝܘܚ ܠܢܣܝܢܐ ܕܚܕ ܕܗܘ ܐܚܪܢܐ. ܝܥܢܝ ܚܕ ܐܢܫܐ ܐܕܝܐ ܡܢ ܟܡܐ ܐܢܫ̈ܐ ܓܪܓ ܗܘܝܢܝ ܪܘܝܚܐ، ܟܡܐ ܗܘܝܢܝ، ܝܥܢܝ ܒܝܢܗ ܝܪܝܟܬܐ ܩܕ ܡܨܝܢܝ ܚܕ ܡܢܕܝ ܓܡܥܝܢܝ. ܘܐܝܟ ܕܐܢܬ ܒܓܢܘܟ، ܒܓܘܪܘܬܐ ܕܓܢܘܟ ܡܘܕܥ ܠܘܟ ܩܕ ܐܢܬ ܙܒܘܢܘܬܘܟ ܒܠܫܢܐ ܐܬܘܪܝܐ، ܐܝܬܠܘܟ ܙܒܘܢܘܬܐ ܒܠܫܢܐ ܐܬܘܪܝܐ، ܐܝܢܐ ܠܝܬ ܣܦܝܪܐ ܩܕ ܚܕ ܐܢܫܐ ܐܬܝܢܝ ܝܗܒܠ ܠܗ ܗܘ ܡܢܕܝ ܩܬܘܟ، ܐܢܬ ܫܘܪܝܐ ܒܝܗ، ܐܝܬܐ ܐܬܝܬܘܟ ܝܠܗ ܗܝܪܬܐ ܗܠܒܬ. ܡܝܩܪܐ ܣܪܓܘܢ، ܗܘܝܬ ܒܣܝܡܐ ܪܒܐ ܩܐ ܕܐܢܝ ܡܢܕܝܢ̈ܐ. ܚܕ ܡܢܕܝ ܐܚܪܢܐ ܐܢܐ ܒܬ ܬܝܢܐ ܠܢ ܒܝܕܥܐ ܒܥܝܬܘܢ ܓܢܣܢ ܐܙܚܢ ܠܡܢܝܚܬܐ ܝܢ ܬܡܡܚ ܠܗ ܗܡܙܡܬܢ ܐܢ ܡܨܝܬܘܢ. ܒܚܫܒܢ ܒܬ ܡܟܠܚ ܠܗ ܐܕܝܐ ܗܡܙܡܬܢ، ܒܬ ܫܩܠܚ ܚܕ ܐܦܬܐ ܟܪܝܬܐ ܐܝܟ ܕܐܡܪܢ ܐܢ ܚܕ ܡܢܝܚܬܐ، ܒܬ ܗܘܝ ܠܢ ܚܕ ܗܡܙܡܬܐ ܐܚܪܬܐ ܥܠ ܕܐܢܝ ܟܬܒ̈ܐ ܘܡܘ ܐܝܬܠܢ ܓܘ ܒܝܬ ܐܪܟܐ. ܘܕܢܫ̈ܐ ܕܒܬ ܫܪܚ ܗܡܙܡܚ ܒܣܘ. ܓܢܣܢ ܐܢ ܒܥܝܬܘܢ ܒܬ ܟܠܚܢ ܚܕ ܙܡܪܬܐ ܡܬܝܡܘܢ ܠܗ. ܡܝܟܐܝܠ ܝܘܚܢܢ، ܘܥܡ ܟܬܒܐ ܝܢ ܣܦܪܝܘܬܐ ܕܐܬܘܪ̈ܝܐ. ܚܘܒܢ ܩܐ ܣܦܪܝܘܬܐ ܕܡܓܕ ܠܐ ܝܠܗ ܡܬܘܡܝܐ، ܝܥܢܝ ܠܝܬܠܢ ܗܝܟ limit ܩܬܗ، ܗܝܟ حدود ܠܝܬܠܢ. ܕܡܓܕ، ܝܥܢܝ ܚܘܒܐ ܕܣܦܪܝܘܬܐ ܓܪܓ ܗܘܝܢܝ ܓܘ ܒܪܢܫܐ ܓܢܗ. ܗܪ ܐܕܝܐ ܩܡ ܚܕܟܐ ܗܡܙܘܡܢ ܗܘܐ ܡܢ ܡܝܩܪܐ ܐܠܒܪܬ، ܐܕܝܐ ܚܕܟܐ ܐܚܪܢܐ ܒܬ ܗܡܙܡܚܢ ܡܢܗ ܩܕ ܒܪܢܫܐ ܓܢܗ ܒܓܢܗ ܡܠܘܦܐ ܝܠܗ ܓܢܗ ܐܢ ܐܝܬܠܘܟ ܚܘܒܐ ܕܠܫܢܐ ܕܝܡܐ مخصوص. ܕܝܠܢܐܝܬ، ܝܥܢܝ ܠܫܢܐ ܕܝܡܐ ܝܠܗ ܒܐܬܝܐ ܝܠܗ ܡܢ ܚܘܒܐ ܓܘ ܠܒܢ ܓܢܗ. ܘܒܣ ܐܝܬܠܢ ܐܚܢܢ ܒܕܐܗܐ ܦܨܠܐ ܕܝܘܚ ܩܕ ܠܝܬܠܢ ܡܕܪܣܐ ܗܘܝܐ، ܐܝܢܐ ܚܕ ܗܕܟܐ ܠܫܢܢ ܗܪ ܦܪܣܐ ܝܠܗ ܒܚܠܡܬܐ ܕܐܟ ܕܝܘܚ ܓܘܢܩ̈ܐ ܘܒܚܘܒܢ ܟܠܢ. ܣܪܓܘܢ، ܠܐܟܐ ܝܘܬ ܡܘܬܝܐ ܩܬܝ ܬܪܝ ܟܬܒ̈ܐ، ܗܠܒܬ ܐܗܐ ܚܕ ܡܢܝܗܝ ܐܢܐ ܩܪܝܬܘܢ. ܬܘܢܝܐ ܕܟܪܐ ܛܪܝܕܐ. ܒܥܝܢ ܓܫܩܝܬܘܢ ܠܐܗܐ، ܓܫܩܢ̈ܐ ܡܘܚܒ̈ܐ. ܐܗܐ ܟܬܒܐ ܚܕܬܐ ܝܠܗ ܩܬܝ؟ ܐܘܐ ܚܕܬܐ ܝܠܗ، ܗܐ. ܐܗܐ ܟܬܒܐ ܚܕܬܐ ܝܠܗ، ܣܪܓܘܢ ܡܨܬ ܬܢܝܬ ܠܢ ܒܘܬ ܕܝܗ، ܐܢܐ ܒܓܢܝ ܩܪܝܬܘܢ، ܡܨܬ ܬܢܝܬܘܢ ܒܘܬ ܕܝܗ ܩܐ ܓܫܩܢ̈ܐ ܡܘܚܒ̈ܐ ܐܢ ܐܢܬ ܒܓܢܘܟ. ܪܒܝ ܝܘܐܝܠ ܐܒܪܗܡ ܒܒܐ، ܝܠܗ ܚܕ ܣܦܪܐ ܘܐܝܬܠܗ، ܡܨܚ ܬܢܚ ܗܘ ܐܢܫܐ ܩܕܡܝܐ ܓܘ ܐܘܡܬܢ ܕܐܝܬܠܗ ܚܕ ܒܝܬ ܐܪܟܝ ܪܒܐ ܓܘܪܬܐ. ܘܐܝܬܠܗ ܚܕ ܒܨܡܐ ܓܢܗ، ܟܐ ܣܢܕ ܘܟܐ ܒܨܡܢ ܪܒܐ ܟܬܒ̈ܐ. ܐܗܐ ܟܬܒܐ ܐܝܢܐ ܩܨܬܐ ܕܝܠܗ ܟܬܝܒܐ ܓܘ، ܩܨܬܐ ܟܪܝܐ ܕܝܠܗ ܟܬܝܒܐ ܓܘ ܡܓܠܝܬ̈ܐ. ܦܐ ܓܡܝܥܐ ܠܗ ܟܠܗ ܘܥܒܝܕܐ ܠܗ ܬܘܢܝܐ ܡܢ ܕܟܪܐ ܛܪܝܕܐ. ܚܕܟܡܐ ܩܨܬܐ ܝܢܐ ܕܡܓܕ ܪܒܐ ܫܦܝܪ̈ܐ. ܝܥܢܝ ܩܨܬܐ ܟܪܝܐ ܐܝܢܐ ܗܘܝܐ، ܐܬܝܐ ܝܢܐ ܠܐܝܬܘܬܐ. ܐܗܐ ܟܬܒܐ ܛܝܡܗ ܝܠܗ 10 ܕܘܠܪ̈ܐ. ܘܐܝܬܠܢ ܡܢܗ ܓܘ ܒܝܬ ܐܪܟܝ ܩܐ ܙܒܘܢ̈ܐ. ܐܢܐ ܗܕܟܐ ܟܬܒ̈ܐ ܓܫܩܢ̈ܐ ܡܘܚܒ̈ܐ، ܐܘ ܕܒܥܐ ܫܩܠ ܗܕܟܐ ܟܬܒ̈ܐ، ܐܢ ܬܦܩܝܬܘܢ ܠܒܝܬ ܫܘܬܦܘܬܐ، ܐܝܬܢ ܪܒܐ ܪܒܐ ܟܬܒ̈ܐ. ܒܬ ܗܘܝ ܠܢ، ܡܕܝܐ ܠܒܬܪ ܚܕ ܚܘܪܙܐ ܕܝܠܢܝܐ ܝܪܚܐ ܚܕ ܓܗܐ ܗܪ مخصوص ܒܬ ܗܘܝܢܝ ܒܘܬ ܟܬܒ̈ܐ ܘܡܓܠܝܬ̈ܐ ܕܒܐܬܝܐ ܝܢܐ ܥܠ ܒܝܬ ܫܘܬܦܘܬܐ، ܒܬ ܗܓܚ ܥܠܝܗܝ ܡܡܪ̈ܐ ܓܘ ܓܘܗ ܕܝܢܐ ܡܠܘܐܐ ܕܝܢܐ ܒܟܬܒܐ، ܟܬܒ̈ܐ ܕܝܢܐ ܒܟܬܒܐ ܓܘܗ، ܗܪ ܗܕܟ ܛܝܡܢܝܐ ܐܝܟܐ ܦܝܫܐ ܝܢܐ ܛܒܝܥܐ ܟܠܗ ܒܬ ܗܘܝ ܠܢ ܗܓܝܬܐ ܥܠܝܗܝ. ܒܚܙܝܐ ܝܘܢ ܚܕ ܟܬܒܐ ܐܚܪܢܐ ܝܠܗ ܒܠܫܢܐ ܕEnglish. ܐܗܐ ܟܬܒܐ ܝܠܗ ܒܠܫܢܐ ܕEnglish. The Assyrian Odyssey. ܗܝ. ܐܗܐ ܝܠܗ ܬܫܥܝܬܐ ܕܚܝ̈ܐ ܕܚܕ ܩܫܐ، ܫܡܗ ܝܠܗ ܩܫܐ ܝܥܩܘܒ ܝܘܪܘ. ܝܘܪܝ، ܝܥܢܝ ܝܘܪܝ. ܝܘܪܝ، ܗܐ، ܩܫܐ ܝܥܩܘܒ ܝܘܪܝ. ܐܗܐ ܒܪܚܫܐ ܝܠܗ ܡܢ ܐܘܪܡܝ ܗܠ ܡܛܝܐ ܝܠܗ ܟܣ ܡܠܟܬܐ ܒܝܟܬܘܪܝܐ ܒܫܢܬܐ ܕ1879 ܗܠ 1881. ܩܐ ܡܬܚܐ ܬܪܝ ܫܢ̈ܐ ܐܗܐ ܟܗܢܐ ܓܪܘܒܐ ܝܠܗ ܒܟܠ ܚܕ ܐܘܪܚܐ ܓܢܗ ܥܡ ܟܠܦܬܗ ܕܡܛܝ ܟܣ ܡܠܟܬܐ ܒܝܟܬܘܪܝܐ. ܡܛܝܐ ܝܠܗ ܟܣ ܡܠܟܬܐ ܒܝܟܬܘܪܝܐ. ܗܝ ܥܕܢܬܐ ܟܠܗ ܚܝܘܬܐ ܕܝܢ ܕܐܬܘܪ̈ܝܐ ܗܩܘܝܐ ܝܠܗ ܩܬܗ. ܒܘܬ ܐܗܘܠܬܢ، ܒܘܬ ܐܝܩܘܝܬܢ، ܒܘܬ ܥܣܩܢ، ܒܘܬ ܟܠ ܡܢܕܝ. ܟܠ ܗܝ ܗܡܙܡܬܗ، ܟܠ ܗܝ ܬܫܥܝܬܐ، ܟܠ ܦܝܫܬܐ ܝܠܗ ܡܘܕܟܪܬܐ ܓܘܗ، ܓܘ ܕܐܗܐ ܟܬܒܐ. ܐܗܐ ܟܬܒܐ ܝܠܗ ܒܠܫܢܐ ܐܢܓܠܝܣ. ܐܝܢܐ ܚܕ ܟܬܒܐ ܝܠܗ ܪܒܐ ܪܒܐ ܫܦܝܪܐ. ܚܕ ܟܬܒܐ ܝܠܗ، ܐܝܟ ܕܐܢܝ ܬܪܘܨܐ، ܕܣܦܪ ܕܚܝ̈ܐ ܕܚܕ ܟܗܢܐ ܕܒܝܚܐ ܗܘܐ ܓܢܗ ܩܐ ܐܘܡܬܗ، ܡܚܝܐ ܝܠܗ، ܐܝܟ ܕܐܢܝ ܩܐ ܡܬܚܐ ܬܪܝ ܫܢ̈ܐ ܗܘܝܐ ܝܠܗ ܠܥܒܪܐ ܒܪܚܛܐ ܠܕܪܫܐ ܠܕܘܪܫܐ، ܐܚܟܝ ܩܕ ܡܛܝ ܗܘܐ ܠܡܠܟܬܐ، ܩܕ ܐܗܘܠܬܐ ܕܚܝܘܬܐ ܕܣܘܪܝܝܐ ܡܩܪܒ ܗܘܐ ܠܗ ܩܬܗ. ܒܫܢܬܐ ܕܟܡܐ ܗܘܐ ܝܠܗ؟ ܫܢܬܐ 1879 ܗܠ 1881. ܝܥܢܝ ܚܙܝܡܘܢ، ܬܢܚ ܡܢ ܩܕܡ 100 ܫܢ̈ܐ، ܒܘܫ ܙܘܕܐ ܡܢ 100 ܫܢ̈ܐ، ܐܗܐ ܡܢܕܝ ܗܘܝܐ ܝܠܗ. ܝܥܢܝ ܐܚܢܢ ܗܝܟ ܥܕܢܐ ܪܝܫܬܢ ܐܘܡܬܢܝܬܐ ܠܐ ܝܠܗ ܟܠܝܬܐ. ܗܝܟ ܥܕܢܐ ܠܐ ܝܠܗ ܟܠܝܬܐ. ܠܐ ܝܠܗ ܟܠܝܬܐ. ܐܗܐ ܟܬܒܐ ܕܐ ܦܝܫܐ ܝܠܗ ܛܒܝܥܐ ܒܡܛܒܥܬܐ ܕܡܝܩܪܐ ܪܒܝ ܗܪ ܓܢܗ ܥܒܝܕܗ ܝܠܗ. ܝܘܐܝܠ ܒܒܐ ܓܢܗ ܓܡܘ ܓܢܗ ܓܡܘ ܠܗ ܪܒܝ ܝܘܐܝܠ ܒܒܐ، ܘܐܕܝܘܡ ܡܛܝ ܠܗ ܠܐܝܕܢ. ܐܗܐ ܕܐ ܐܝܬܠܢ ܡܢܗ ܠܐܟܐ ܓܘ ܒܝܬ ܐܪܟܝ 10 ܕܘܠܪ̈ܐ ܙܒܘܢܘܟ. ܐܢܝ ܟܬܒ̈ܐ ܕܡܓܕ ܛܝܡܢ̈ܐ ܝܢܐ، ܝܥܢܝ، ܓܪܓ ܟܠ ܚܕ ܐܬܘܪܝܐ ܕܡܓܕ ܐܢ ܝܕܥ ܩܪܝܬܐ ܠܐ ܝܕܥ ܩܪܝܬܐ. ܗܝ، ܡܨܝܢܝ ܫܩܠܐ. ܐܝܩܪܐ ܝܠܗ ܩܬܗ ܩܕ ܚܕ ܟܬܒܐ ܐܝܡܢ ܕܝܠܗ ܦܠܛܐ، ܕܐܢܝ ܟܬܒ̈ܐ ܣܦܪ̈ܐ ܘܣܝܘܡ̈ܐ ܕܝܢܐ ܒܟܬܒܐ، ܫܩܠ ܠܗ ܡܬܝ ܠܗ ܓܘ ܒܝܬܐ. ܪܒܐ ܕܘܙ ܝܘܬ. ܪܒܐ ܕܘܙ ܝܘܬ ܡܝܩܪܐ ܣܪܓܘܢ. ܐܢܐ ܒܬܝܢܐ ܥܕܢܐ ܕܗܘܝܐ ܝܠܗ ܦܠܐ ܥܕܢܐ ܩܕ ܪܒܐ ܡܢ ܓܘܢܩ̈ܐ ܚܡܬܢ ܝܢ ܒܢܘܢ̈ܢ ܒܢܬܢ ܬܙܐ ܒܥܝ ܝܠܦܝ ܠܫܢܐ ܐܬܘܪܝܐ ܝܢ ܒܝܠܦܐ ܝܢܐ، ܡܛܝܐ ܝܢܐ ܠܚܕ ܕܪܓܐ ܩܕ ܐܡܪܚ ܩܬܝܗܝ ܝܠܦ ܠܘܟܘܢ ܐܕܝ، ܡܨܝܬܘܢ ܡܦܠܚܝܬܘܢ ܟܬܒܐ ܩܪܝܬܐ ܟܬܝܒܬܐ، ܐܢ ܠܐ ܡܘܦܠܚ ܠܘܟܘܢ ܡܢܫܝܬܘܢ ܝܠܗ ܗܘ ܡܢܕܝ ܕܝܬܘܢ ܝܠܝܦܐ. ܒܩܘܪܐ ܝܢܐ ܡܐܝܟܐ ܟܬܒ̈ܐ، ܫܒܘܩ ܡܢ ܕܐܢܝ ܟܬܒ̈ܐ ܕܐܝܬܢ ܓܘ ܒܬܘ̈ܬܢ، ܬܪܝ ܬܠܬܐ ܟܬܒ̈ܐ ܓܘ ܟܠ ܒܝܬܐ ܐܝܬܢ ܒܠܫܢܐ ܐܬܘܪܝܐ، ܡܘ ܐܝܬܢ؟ ܐܡܪܚ ܩܬܘܟܘܢ ܦܩܕܘܢ، ܠܒܝܬ ܐܪܟܐ ܕܫܘܬܦܘܬܐ ܒܬ ܚܙܝܬܘܢ ܒܐܡܝ̈ܐ ܕܟܬܒ̈ܐ. ܠܐܟܐ ܒܠܫܢܐ ܐܬܘܪܝܐ، ܡܢ ܗܩܝܬ̈ܐ، ܡܢ ܫܥܪ̈ܐ، ܡܢ ܬܫܥܝܬܐ، ܡܢ ܣܦܪܚܝ̈ܐ، ܡܢ ܟܠ ܡܢܕܝ ܕܒܥܝܬܘܢ، ܡܓܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܪܒܐ ܒܬ ܡܒܣܡܝܬܘܢ ܒܝܗ. ܐܝܬܠܢ ܐܕܝܐ، ܡܕܝܐ ܠܒܬܪܐ، ܬܚܡܢܬܐ ܕܡܝܩܪܐ ܣܪܓܘܢ ܗܘܝܬܐ ܝܠܗ ܩܕ ܚܕ ܫܘܠܐ ܐܚܪܢܐ ܡܢ ܒܬܪ ܕܐܢܝ ܟܬܒ̈ܐ ܕܝܢܐ ܦܝܫܐ ܓܘܡܥܐ ܒܬ ܗܘܝܢܝ، ܒܬ ܐܬܝ ܠܐܝܬܘܬܐ. ܐܝܢܐ ܐܗܐ ܫܘܠܐ ܓܪܓ ܗܘܝܢܝ ܒܗܝܪܬܐ ܕܟܠܢ. ܐܗܐ ܫܘܠܐ ܝܠܗ ܬܚܡܢܬܐ ܕܡܝܩܪܐ ܣܪܓܘܢ ܥܠ ܢܫ̈ܐ ܐܬܘܪ̈ܝܐ، ܝܥܢܝ ܝܡܬ̈ܐ، ܝܥܢܝ ܚܬܘܬ̈ܐ ܐܬܘܪܝܬ̈ܐ، ܐܢܝ ܕܝܢܐ ܦܝܫܐ ܝܕܝܥܐ ܓܘ ܡܠܬܢ ܟܠܗ، ܓܘ ܐܘܡܬܢ. ܡܨܬ ܐܢܬ ܒܥܝܬ ܗܓܝܬ ܒܙܘܕܐ ܥܠܘܗ ܝܢ ܗܪ ܐܢܐ ܬܝܢܐ ܐܘ ܬܢܝ ܐܢܬ ܚܕ ܐܚܟܝ ܡܢ ܩܕܡ ܐܢܬ ܒܕ ܝܗܒܬ ܠܗ، ܗܝ، ܐܢܐ ܒܥܝܢ ܐܚܟܝ ܚܕ ܡܢܕܝ ܙܥܘܪܐ ܐܝܬܠܝ، ܗܠܒܬ ܩܐ ܒܢܝܬܐ ܕܐܗܐ ܡܢܕܝ ܘܩܨܬ̈ܐ ܐܚܪ̈ܢܐ، ܣܒܒ ܐܝܬܠܝ ܚܕܐ ܬܚܡܢܬܐ ܐܚܪܬܐ ܒܘܬ ܟܬܒܬܐ ܕܬܫܥܝܬܐ ܕܐܗܐ ܫܘܬܦܘܬܐ. ܬܚܡܢܬܢ ܗܘܐ ܠܗ ܩܕ ܕܐܟܝ ܝܠܗ ܚܨܝܬܐ ܣܦܪܝܬܐ ܦܝܫܐ ܒܘܓܪܬܐ ܠܐܟܐ، ܚܨܝܬܐ ܣܦܪܝܬܐ ܩܕ ܐܘܦ ܐܢܝ ܗܘܝ ܐܚܪܢܐ ܗܝܪܢܐ، ܠܐ ܣܦܪ ܐܬܚ ܛܩܛܩܚ ܬܪܕܘ ܘܬܪܕܘ ܐܚܪܢܐ. ܒܬ ܗܘܝ ܗܝܪܢܐ ܘܣܢܕܢܐ ܩܐ ܡܪܘܚܬܐ ܕܣܦܪܝܘܬܐ ܕܟܠܢܐܝܬ ܩܐ ܟܠ ܚܕ، ܠܐ ܐܚܟܝ ܩܐ ܕܐܗܐ ܫܘܬܦܘܬܐ. ܝܥܢܝ ܠܐ ܝܠܗ ܢܝܫܝ ܩܐ ܕܐܗܐ ܫܘܬܦܘܬܐ. ܟܠ ܚܕ ܣܢܝܩܐ ܝܠܗ ܠܚܕ ܡܢܕܝ، ܡܨܝ ܗܝܪܝ ܠܗ. ܫܒܘܩ ܡܢ ܕܐܝܕܐ، ܐܗܐ ܬܚܡܢܬܐ ܕܩܨܬ ܓܡܥܝܬܐ ܒܘܬ ܢܫ̈ܐ ܐܬܘܪ̈ܝܬܐ، ܝܢ ܢܩܒܐ ܐܬܘܪܝܬܐ. ܓܫܩܢܐ ܡܘܚܒܐ ܐܕܝ ܣܪܓܘܢ ܡܫܒܩܘ ܠܗ ܩܬܝ ܩܕ ܐܢܐ ܬܝܢܐ، ܟܠ ܚܕ ܡܢܘܟܘܢ، ܐܢܝ ܕܐܝܬܠܗ ܚܕ ܡܘܕܥܢܘܬܐ، ܚܕ ܟܬܒܐ، ܚܕ ܡܓܠܬܐ، ܚܕ ܡܐܡܪܐ، ܚܕ ܡܠܘܐܐ، ܚܕ ܫܥܪܐ، ܒܘܬ ܟܠ ܝܡܐ ܐܬܘܪܝܬܐ ܕܗܘܝܬܐ ܝܠܗ ܡܢ ܐܘܡܢܘܬܐ، ܡܢ ܟܬܒܬܐ ܕܬܫܥܝܬܐ، ܡܢ ܟܬܒܢܬܐ ܕܫܥܪ̈ܐ، ܒܟܠ ܦܨܠܐ، ܡܢ ܪ̈ܒܝܬܐ، ܡܢ ܝܘܠܦܢܐ ܕܐܝܬܠܗܘܢ ܗܘܝܐ، ܒܟܠ ܦܨܠܐ، ܠܐ ܝܠܗ ܓܪܓ ܗܘܝܢܝ ܓܘܪܬܐ ܒܫܢ̈ܐ ܗܘܝܬܐ، ܠܐ، even ܐܢ ܗܘܝܢܝ، ܐܘܦܢ ܕܗܘܝܢܝ ܗܪ ܐܕܝܐ ܕܒܪܬܐ جيل، ܐܕܝܐ ܝܢܐ ܦܝܫܬܐ ܝܕܝܥܬܐ ܒܚܕ ܚܩܠܐ ܕsports، ܝܢ ܒܐܬܠܝܛܝܘܬܐ، ܒܟܠ ܦܨܠܐ، ܝܢ ܙܡܪ̈ܝܬܐ ܕܐܝܬܠܢ، ܒܟܠ ܦܨܠܐ. ܐܢ ܚܕ ܢܩܒܐ ܐܬܘܪܝܬܐ، ܝܢ ܝܡܐ، ܝܢ ܚܬܐ ܐܬܘܪܝܬܐ ܦܝܫܬܐ ܝܕܝܥܬܐ، ܒܟܠ ܦܨܠܐ ܡܨܝܬܘܢ ܡܡܛܝܬܘܢ ܠܗܘܢ ܐܢܝ ܡܢܕܝܢ̈ܐ، ܐܢܝ ܡܘܕܥܢܘܝܬ̈ܐ ܕܐܝܬܠܘܟܘܢ، ܝܢ ܡܠܘܐܐ ܕܐܝܬܠܘܟܘܢ، ܝܢ ܟܬܒ̈ܐ، ܝܢ ܡܓܠܝܬ̈ܐ، ܒܘܬ ܕܐܢܝ ܡܨܝܬܘܢ ܡܡܛܝܬܘܢ ܠܗܘܢ ܩܬܢ ܠܒܝܬ ܫܘܬܦܘܬܐ، ܐܢ ܠܒܝܬ ܐܪܟܐ، ܐܢ ܓܘ ܐܘܬܓܐ ܕTV، ܐܢ ܓܘ office ܕܫܘܬܦܘܬܐ، ܝܢ ܙܐ ܩܪܝܬܘܢ ܩܬܝ ܥܠ ܡܢܝܢܐ ܕܬܠܦܘܢ 6672087، ܝܢ 6327058، ܩܕ ܡܨܚܢ ܓܡܥܚܢ ܚܕ ܡܢܕܝ ܓܘ ܚܕ ܥܕܢܐ، ܚܕܟܡܐ ܥܕܢܐ ܕܡܨܚܢ ܥܒܕܚܢ ܚܕ ܫܘܠܐ ܛܒܐ ܩܐ ܝܡܬܢ، ܩܐ ܢܫ̈ܐ ܐܬܘܪ̈ܝܬܐ، ܩܐ ܕܥܬܝܕ ܕܝܢ. ܦܚܠܬܝ ܡܝܩܪܬܐ ܐܒܠܝܢ، ܐܝܬܢ ܠܐܟܐ ܚܕ ܐܘܪܚܐ ܩܐ ܓܡܥܝܬܐ ܕܐܗܐ ܡܢܕܝ. ܐܢ ܠܐ ܟܘ ܬܦܘܬ، ܟܠ ܚܕ ܦܪܨܘܦܐ ܕܐܝܬܠܗ ܚܕ ܡܘܕܥܢܘܬܐ، ܗܝ ܡܘܕܥܢܘܬܐ ܒܘܬ ܚܕ ܢܩܒܐ، ܦܝܫܬܐ ܝܠܗ ܟܬܝܒܬܐ ܓܘ ܚܕ ܡܢ ܡܓܠܝܬ̈ܐ، ܓܘ ܟܬܒ̈ܐ، ܐܢ ܡܡܛܝܐ ܠܗ ܩܬܢ، ܫܡܗ ܒܬ ܦܐܫ ܡܘܕܟܪܐ. ܒܫܡܐ ܕܕܐܘܢ. ܒܫܡܐ ܕܕܐܘܢ ܝܠܗ، ܘܗܘ ܟܬܒܐ ܒܬ ܦܐܫ ܡܘܕܥܪܐ ܩܬܘ ܚܕ ܓܗܐ ܐܚܪܬܐ. ܐܝܬܢ ܥܒܕ ܠܗ copy ܫܕܪ ܩܬܢ ܪܒܐ ܡܢ ܛܒܬܢ ܚܠܐ. ܗܝ، ܡܨܝܢ ܗܪ copy ܥܒܕ. ܐܢ ܐܝܬܠܘܟܘܢ ܕܟܪܐ ܒܘܬ ܐܢܫ̈ܐ ܕܓܢܘܟܘܢ، ܡܘܢܝܚܐ ܝܢܐ، ܟܬܘܒܘܢ ܠܗܘܢ. ܟܬܘܒܘܢ ܒܟܠ ܠܫܢܐ ܕܒܥܝܬܘܢ. ܥܪܒܝܬ، ܦܪܣܝܬ، English، ܣܘܪܝܬ، ܐܚܢܢ ܒܬ ܩܒܠܚ ܠܗ ܡܢܘܟܘܢ. ܐܢ ܐܝܬܠܘܟܘܢ ܡܘܕܥܢܘܬܐ، ܐܢ ܠܝܬܠܘܟܘܢ ܟܬܒܬܐ، ܡܬܝܡܘܢ tape record ܗܡܙܡܝܡܘܢ، ܐܚܢܢ ܒܬ ܩܒܠܚ. ܪܒܐ ܕܘܙ ܝܘܬ، ܐܘܦ ܐܝܢ ܕܘܙ ܝܘܬ، ܐܝܢ ܕܘܙ ܝܘܬ. ܣܪܓܘܢ، ܐܝܬܠܘܟ ܡܢܕܝ ܐܚܪܢܐ ܬܢܝ؟ ܐܢܐ ܐܝܬܠܝ ܬܡܬ ܡܢܬܐ ܡܢ ܟܠܘܟܘܢ. ܩܕ ܝܗܒܠܘܟܘܢ ܦܪܣܬ ܩܬܢ. ܐܬܐ ܠܢ ܐܘܦ ܐܚܢܢ، ܐܝܟ ܬܢܝ، ܡܘܕܝ ܠܢ ܐܗܐ ܦܘܠܚܢܐ ܕܡܓܕ ܝܘܚ ܦܘܠܚܢܗ ܠܐ ܝܠܗ ܩܐ ܓܢܢ. ܠܝܬܠܢ ܚܕ ܩܢܝܬܐ ܦܪܨܘܦܝܬܐ ܒܝܗ. ܠܐ ܙܘܙܢܝܬܐ، ܠܐ ܦܪܨܘܦܝܬܐ. ܠܐ ܙܐ ܒܥܝܚ ܫܡܐ ܡܢ ܒܬܪܗ. ܐܝܢܐ ܐܪܝܫܬܐ ܓܪܓ ܐܚܢܢ ܪܫܚ ܠܗ ܩܐ ܓܘܢܩܢ، ܩܐ ܚܡܬܢ. ܚܕܟܐ ܬܚܡܢܚ. ܡܢ ܓܒܐ ܕܢܦܠܚ ܒܬܪ ܐܗܘܠܬ̈ܐ ܩܫܝ̈ܐ ܠܐ ܫܦܝܪ̈ܐ، ܚܕ ܕܪܩܘܒܠ ܕܗܘ ܐܚܪܢܐ، ܠܝܡܬܐ ܕܚܕ ܗܘ ܐܚܪܢܐ، ܢܦܠܚ ܒܬܪ ܡܪܕܘܬܐ، ܢܦܠܚ ܒܬܪ ܣܦܪܝܘܬܐ، ܡܘܪܚ ܥܕܢܢ ܒܕܐܢܝ ܡܢܕܝܢ̈ܐ، ܒܬ ܚܙܚ ܠܗ ܩܕ ܐܚܢܢ ܡܓܕ ܕܝܘܚ ܪܦܘܝܐ ܦܨܘܠܝܬ̈ܐ ܪܒܐ ܫܦܝܪ̈ܐ ܩܐ ܚܝܘܬܢ. ܡܪܝܐ ܐܠܗܐ ܒܪܟ ܠܘܟܘܢ ܘܛܥܢܢ ܡܢܬܐ ܡܢ ܟܠܘܟܘܢ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܣܪܓܘܢ. ܗܘܝܬܘܢ ܒܣܝܡ̈ܐ ܒܐܚܢܘܟܘܢ ܓܫܩܢ̈ܐ ܡܘܚܒ̈ܐ، ܕܡܓܕ ܐܢܐ ܒܥܐ ܠܝ ܐܗܐ ܚܘܪܙܐ ܕܝܠܢܐܝܬ ܥܒܕܢ ܗܘܐ ܠܗ ܒܕܐܗܐ ܝܘܡܐ، ܣܒܒ ܒܝܕܥܝܢ ܐܝܟ ܕܐܡܝܪܝ ܩܬܘܟܘܢ ܪܒܐ ܐܪ̈ܚܐ ܒܬ ܗܘܝ ܠܢ ܠܐܟܐ، ܒܬ ܗܘܝܢܝ ܓܫܩܢ̈ܐ ܥܠ ܕܐܗܐ ܚܘܪܙܐ، ܒܠܟܐ ܕܐܘܦ ܐܢܝ ܝܕܥܝܢܝ ܡܢܕܝܢ̈ܐ، ܗܠܒܬ ܐܝܬܠܗܘܢ ܡܢܕܝܢ̈ܐ ܕܡܨܝܢܝ ܡܡܛܝ ܠܗܘܢ ܩܬܢ، ܟܠܢ، ܟܠܢܐܝܬ ܝܕܥܚ ܚܕ ܗܘ ܐܚܪܢܐ، ܝܠܦܚ ܚܕ ܡܢ ܕܗܘ ܐܚܪܢܐ، ܫܩܠܚ ܚܕ ܢܣܝܢܐ ܡܢ ܕܗܘ ܐܚܪܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. Television. ܒܝܕܥܝܢ ܩܐ ܦܪܣ ܚܙܘܐ ܐܕܝܘܡ ܐܝܟ ܕܐܡܝܪܝ ܩܬܘܟܘܢ ܡܢ ܫܘܪܝܐ ܟܡܐ ܐܢܢܩܝܐ ܝܢܐ ܐܢܝ 2 ܣܥܬ̈ܐ ܕܓܘ ܬܘܪܠܟ ܩܬܢ ܘܐܝ ܣܥܬ ܕܝܠܗ ܩܐ ܓܘ ܡܘܕܣܬܘ ܕܡܓܕ. ܐܕܝܘܡ ܥܡܝ ܝܠܗ ܠܐܟܐ ܚܕ ܓܘܢܩܐ ܘܐܚܘܢܢ ܣܘܓܘܠ ܫܡܥܘܢ ܡܪܙܐ، ܩܕ ܟܠܘܟܘܢ ܝܕܥܝܬܘܢ ܝܠܗ ܐܢ ܟܡܐ ܫܢ̈ܐ ܝܠܗ manager ܡܕܒܪܢܐ ܕܐܘܢܐ ܕܫܘܬܦܘܬܐ، ܐܢܝ ܕܟܪܝܒܚ ܡܢܗܘܢ، ܣܩܝܕܚ ܡܢܗܘܢ، ܟܘܡܕ ܐܢ ܒܥܝܚ ܐܢ ܣܙܓܪܚ ܫܡܥܘܢ ܝܠܗ ܠܐܟܐ ܬܡܐ. ܒܣܝܡܐ ܪܒܐ. ܒܫܝܢܐ ܐܬܝܐ ܫܡܥܘܢ. ܒܫܝܢܐ ܬܗܘܝ ܠܘܟܘܢ، ܕܘܙܘܬܐ، ܐܢ ܠܐ ܗܘܐ ܕܘܪܫܐ ܘܡܘܝܕܠܐ، ܚܪܬܐ ܠܐ ܚܙܝܬܐ ܐܚܪܬܐ ܗܘܝ ܠܢ ܚܘܒܐ ܕܚܙܝܬܐ ܕܐܘܝܕܠܐ. ܗܠܒܬ، ܗܐ. ܕܘܙܘܬܐ، ܐܢܝ ܡܢܕܝܢ̈ܐ ܝܢܐ ܩܕ ܚܕ ܫܡܥܘܢ، ܕܪܫܚ ܡܢܘܟ ܐܝܢܐ ܠܐ ܟܪܚ ܡܢܘܟ، ܠܐ ܡܕܥ ܩܡܘ. ܐܢܬ ܠܐ، ܐܝܟ ܐܢܬ ܠܐ ܟܪܬ ܒܚܫܒܢ ܩܐ ܕܐ. ܐܢܐ ܠܐ ܡܘܕܥ، ܕܘܙܘܬܐ ܐܢܐ ܒܓܢܝ ܠܐ ܝܘܚ ܟܪ. ܐܢܬ ܟܪܒܐ ܕܠܐ ܟܪܒܝܬ، ܐܚܟܝ ܡܟܪܒܬ ܩܬܢ ܐܝܢܐ ܠܐ ܟܪܬ. ܟܪܒܢ، ܐܝܡܢ ܕܐܢܐ ܟܪܒܢ، ܚܪܒܐ ܟܪ. ܐܝܢܐ ܒܠܒܝ ܗܝܟ ܡܢܕܝ ܠܝܬ. ܗܐ، ܐܝܢ، ܫܪܛ ܐܝܢ ܠܐ ܕܘܣ. ܠܐ ܚܫܒܢ ܐܢܐ ܪܒܐ ܐܢܫ̈ܐ ܬܢܝ ܒܠܟܐ ܐܝܬܠܝ ܐܢܫ̈ܐ ܠܐ ܡܚܒܝ ܠܝ. ܐܢܐ ܗܝܟ ܠܐ ܝܘܢ ܪܓܫܐ ܩܕ ܐܝܬ ܐܢܫ̈ܐ ܠܐ ܡܚܒ ܠܘܟ. ܐܝ ܚܕ ܚܠܬ ܠܗ ܐܢܫܐ، ܐܝ ܚܕ ܚܠܬ ܠܗ ܕܡܓܕ ܐܢܐ ܓܘ ܒܝܬܝ ܙܒܚܐ ܝܘܢ ܐܢܐ. ܕܘܣ، ܒܣܡܐ ܓܢܘܟ. ܒܣܡܐ ܓܢܘܟ. ܫܡܥܘܢ، ܐܕܝܘܡ ܝܕܥ ܠܝ ܩܕ ܐܝܬ ܗܘܐ ܠܘܟ ܚܕ ܡܩܪܒܬ ܗܘܐ ܚܕ ܬܚܡܢܬܐ، ܚܕ ܫܘܠܐ ܐܝܬܢ ܓܘ ܫܘܬܦܘܬܐ ܒܥܝܬ ܡܕܥܬ ܠܗ ܩܐ ܟܠ ܓܫܩܢ̈ܐ ܡܘܚܒ̈ܐ، ܟܠ ܒܢܝ̈ ܐܘܡܬܢ. ܕܘܙܘܬܐ ܗܪ ܒܕܐܗܐ ܬܚܡܢܬܐ ܐܝܬ ܗܘܐ ܠܢ ܚܕ ܡܚܒܪܬܐ ܡܘܬܒܚ ܗܘܐ ܩܕ ܒܥܝܚ ܗܘܐ ܐܢܫ̈ܐ ܕܐܝܬܠܗܘܢ ܚܕ ܬܢܚ business ܝܢ ܚܕ ܫܘܠܐ ܕܬܡܙܬܐ ܕܟܘܕܝ ܠܝ ܬܡܙܬܐ ܕoffice ܙܘܢܐ ܡܢܕܝܢ̈ܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܢܢ ܕܐ ܫܘܬܦܘܬܐ ܟܐ ܗܘܝ ܠܢ ܐܢܫ̈ܐ ܕܝܗܒܚ ܠܗ ܩܬܝܗܝ contract ܬܡܙܬܐ ܕܫܘܬܦܘܬܐ ܗܘܐ ܠܗ، ܒܘܬ ܗܕܟ ܒܥܐ ܠܢ ܡܚܒܪܚ ܗܘܐ، ܡܘܬܒܚ ܗܘܐ ܡܚܒܪܬܐ ܗܠ 11 ܒܝܪܚܐ ܕ4. ܝܥܢܝ deadline ܕܝܗ ܗܠ 11 ܒܝܪܚܐ ܕ4. ܗܓܬ ܦܫܡܬܐ ܗܘܐ ܐܚܟܝ ܚܕ ܐܢܫܐ ܗܘܐ ܐܬܝܐ. ܐܝܬܐ ܠܐ ܒܥܐ ܠܢ ܥܒܕܚ ܗܘܐ ܠܗ ܗܕܟܐ ܩܕ ܡܒܝܢܐ ܗܘܐ ܩܕ ܥܠܡܐ ܪܒܐ ܠܐ ܝܗܘܐ ܝܕܝܥܐ ܒܘܬ ܕܝܗ. ܣܒܒ ܡܚܒܪܝܬܐ ܠܐ ܥܠ television ܠܐ radio ܠܐ ܝܘܚ ܥܒܝܕܐ. ܒܘܬ ܗܕܟ ܫܩܠ ܠܢ ܐܗܐ ܦܪܣܬ، ܐܡܝܪܢ ܩܕ ܡܚܒܪܚ ܠܗ ܘܡܪܝܘܚܐ ܝܘܚ ܗܠ ܦܪܩܬܐ ܕܐܗܐ ܝܪܚܐ. ܟܠ ܡܢܝ ܐܝܬܠܗ ܒܘܣܡܐ ܫܩܠ ܠܗ ܐܗܐ contract. ܗܠܒܬ ܒܬ ܐܙܚܢ ܒܝܕ ܛܝܡܐ ܒܨܘܪܐ، ܟܘܬ ܝܗܒܠܗ ܒܨܘܪܐ ܩܐ ܕܐܢܝ ܒܝܗܒܚ ܠܗ، ܟܘܬ ܐܝܬܠܗ ܡܓܕ ܚܕ business ܡܓܕ، ܠܐ، ܟܘܬ ܐܬܐ ܠܐ ܐܬܐ ܩܕ ܠܐ ܗܘܐ ܥܒܝܕܐ. ܒܘܬ ܗܕܟ ܓܪܓ ܗܘܝܢܝ ܐܝܟ ܕܝܢܐ ܐܢ ܠܐܟܐ ܓܘ ܐܬܪܐ ܒܐܡܪܐ ܗܘܝܢܝ professional cleaners، ܝܢ established cleaners ܗܘܝܢܝ ܠܐܟܐ. ܐܝܬܐ ܒܘܬ ܗܕܟ ܒܛܠܒܚ ܐܚܟܝ ܚܕ ܡܢܕܝ ܠܐ ܗܘܝ ܚܕ ܟܬܒܐ ܒܬ ܟܬܒܝ ܡܕܥܝ ܩܕ ܐܝܬܠܗܘܢ ܚܘܒܐ ܩܕ ܫܩܠܝ ܠܗ ܐܗܐ ܫܘܠܐ. ܒܕܗܝ ܥܕܢܐ ܒܛܠܒܚ ܩܕ ܡܙܒܛܝ ܩܕ ܐܢܝ ܐܢܫ̈ܐ ܫܘܠܐ ܝܠܗ، ܗܘܝ ܠܗܘܢ ܚܕ ܡܢܕܝ insurance ܠܙܡ ܝܠܗ ܒܝܡܐ، ܩܐ ܗܠ 1 ܡܠܝܘܢ ܕܘܠܪ̈ܐ. ܐܘܦ ܐܢ ܗܠܒܬ ܟܡܐ ܡܨܝܬ ܫܩܠܝ ܠܗ ܡܢ ܟܘ ܚܕ ܟܘܡܦܢܝܐ، ܬܢܝ ܗܠ ܠܗܘܢ estimate ܩܬܗ. ܠܐ ܝܠܗ ܠܙܡ ܦܪܥܝ ܒܕܗܝ ܥܕܢܐ. ܬܢܝ ܒܫܪܝܢܝ ܡܢ ܕܗܘ ܕܝܘܡܐ ܕܐܚܢܢ ܫܘܠܢ ܫܩܠ ܠܢ. ܐܚܟܝ ܒܥܝܚ ܝܕܥܚ ܟܡܐ ܥܒܕܚ ܐܚܟܝ ܚܕ ܡܙܒܛܐ، ܓܪܓ ܡܝܢܝ ܡܙܒܛܝ. ܕܬܪܝ ܚܕ ܡܢܕܝ ܐܚܪܢܐ ܒܛܠܒܚ ܩܕ work compensation. ܐܢ ܚܕ ܐܢܫܐ ܕܐܝܬܠܗ business، ܚܕ ܦܠܚܐ ܐܢ ܗܘܐ ܒܓܢܗ ܕܟܐ ܡܨܐ ܫܩܠ ܠܗ work compensation insurance ܝܠܗ. ܐܝܢ ܕܐ ܡܢܕܪܫ ܟܠܝܬܐ ܝܠܗ ܠܟܡܐ ܦܠܚ̈ܐ ܗܘܝ ܠܗ ܚܕ ܗܕܟ ܟܐ ܦܪܥ ܙܘܙ̈ܐ ܩܬܝܗܝ. ܝܥܢܝ ܐܢ ܠܝܬ ܠܗ ܐܕܝܐ ܚܕ ܒܢܘ ܫܘܠܐ ܟܐ ܡܨܐ ܩܐ ܚܕ ܐܢܫܐ ܩܐ ܓܢܗ ܙܐ ܫܩܠ ܠܗ. ܩܐ ܓܢܗ ܙܒܢܐ ܐܝܢ. ܐܝܬܐ ܣܦܪ ܐܝܡܢ ܙܝܕ ܠܗܘܢ ܦܠܚ̈ܐ ܠܗܩܐ ܓܘܪܐ ܟܡܐ ܗܩܐ ܦܪܝܥܐ ܝܠܗ، insurance cover ܟܐ ܥܒܕܐ ܠܗ. ܐܗܐ. ܐܢ ܐܕܝ ܐܡܪܬ ܗܠ ܦܪܩܬܐ ܕܐܗܐ ܝܪܚܐ ܒܬ ܗܘܝܐ ܝܥܢܝ ܐܗܐ؟ ܗܠ ܦܪܩܬܐ ܕܐܗܐ ܝܪܚܐ. ܐܬܝܢܝ applications ܫܩܠܝ ܡܢ ܫܘܬܦܘܬܐ ܓܢܗ ܗܪ ܟܬܒܐ ܡܩܪܘܝܐ. ܟܬܒܐ ܡܩܪܘܝܐ ܐܚܟܝ. ܓܢܗ، ܐܝܢܐ ܡܢܗ ܗܘܝܢܝ ܚܕ ܡܙܒܛܐ ܩܕ ܐܝܬܠܗ insurance. ܟܡ ܕܘܙ؟ ܨܦܝܝ ܫܡܥܘܢ، ܓܘ ܕܐܗܐ contract ܥܕܢܐ ܕܝܬܘܢ ܒܣܝܪܐ، ܐܝܬܢ ܫܪܛܐ ܝܐ ܢܝܫܢܩܐ ܡܘ ܒܬ ܗܘܝܢܝ ܬܡܙܝܬ̈ܐ، ܫܘܠܐ ܡܘ ܝܠܗ؟ ܗܠܒܬ. ܐܕܝܐ ܐܗܐ ܟܬܒܐ ܕܝܘܚ ܒܐܡܪܐ مطلب، ܒܛܠܒܐ ܝܠܗ ܩܕ ܫܪܝ ܓܘ ܕܐܗܐ ܡܢܕܝ. ܗܝ ܥܕܢܐ ܒܬ ܝܗܒܚ ܠܗܘܢ، ܗܘܐ ܠܗܘܢ ܬܢܚ 10 ܓܢܬ̈ܐ، ܒܬ ܝܗܒܚ ܠܗܘܢ ܟܠ ܚܕ ܡܢܝܗܝ copy ܕcontract ܐܝܬܠܢ، ܐܝܟ job description. ܒܥܝܚ ܬܢܚ ܐܝܡܢ ܡܘܕܝ ܝܠܗ ܫܘܠܐ، ܡܘܕܝ ܝܠܗ ܦܝܫܬܐ ܣܦܪܬܐ ܡܢ ܟܠ ܚܕ ܡܢܝܗܝ ܡܘ ܥܒܕܝ. ܗܝ. ܐܝܬܐ ܐܝܡܢ ܫܩܠܝ ܐܙܠܝ ܩܪܝ ܠܗ ܚܙܝ ܫܘܠܐ ܟܡܐ ܝܠܗ، ܟܡܐ ܥܕܢܐ ܒܫܩܠ، ܟܡܐ ܦܠܚ̈ܐ ܠܙܡ ܝܢܐ. ܬܚܡܢܬܐ ܐܢܐ ܐܗܐ ܛܝܡܐ ܒܝܗܒܢ ܠܗ. ܗܘ ܐܚܪܢܐ ܚܕ ܛܝܡܐ ܐܚܪܢܐ ܒܝܗܒܠ، ܐܝܡܢ ܕܛܝܡܐ ܗܘܐ ܠܗ ܒܘܫ ܨܦܝܝ ܩܐ مصلحة ܩܐ ܫܘܬܦܘܬܐ، ܒܬ ܝܗܒܚ ܠܗ ܩܐ ܕܐܢܝ. ܗܠܒܬ ܣܝܥܬܐ ܥܒܘܕܬܐ ܒܬ ܩܛܠܐ ܩܕܡܝܐ ܒܝܗܒܝ ܠܗ، ܠܐ ܐܢܐ. ܫܡܥܘܢ، ܚܕ ܡܢܕܝ ܒܬ ܐܢܐ، ܗܝ ܕܘܣ ܣܝܥܬܐ ܥܒܘܕܬܐ. ܐܕܝܐ ܐܚܢܢ ܐܝܟ ܐܬܘܪ̈ܝܐ ܟܠܢ ܐܗܐ ܚܣܝܬܢ ܝܠܗ. ܒܬ ܬܢܚ ܐܢܐ ܒܠܕܘܢ، ܡܝܢܐ، ܬܢܚ ܡܛܪܨܢ ܒܝܬܐ ܝܠܗ، ܓܪܓ ܝܠܗ، ܬܠܚܬܐ ܝܠܗ، ܚܕ ܡܢܕܝ ܐܝܬܢ ܓܘ ܒܝܬܐ ܡܝܢܐ. ܐܝܬܢ ܡܝܘܝܢ ܐܬܘܪ̈ܝܐ. ܡܫܝܚܐ ܩܐ ܡܪܙܝܐ. ܩܕ ܐܙܠ ܗܘܐ ܦܠܚ ܗܘܐ ܓܘ ܟܪܡܗ، ܡܫܬܝ ܗܘܐ ܠܗ، ܢܛܪ ܗܘܐ ܠܗ، ܓܒܪ ܗܘܐ ܛܥܘܢܬܐ ܨܦܝܝ ܓܘ ܟܪܡܐ. 122 ܫܢ̈ܐ ܚܝܐ ܠܗ ܡܪܙܝܐ. ܡܢ ܐܪܥܐ ܕܦܠܣܛܝܢ، ܡܪܙܝܐ ܦܠܣܛܝܢܝܐ ܝܗܘܐ. ܡܪܙܝܐ ܠܐ ܝܗܘܐ ܐܬܘܪܝܐ، ܝܗܘܐ ܦܠܣܛܝܢܝܐ. ܡܢ ܦܠܣܛܝܢ ܦܠܝܛ ܠܗ ܘܣܝܩ ܠܗ ܓܪܓ ܓܪܓ ܒܪܢܐ ܛܘܪ̈ܢܐ، ܚܢܛܐ ܛܘܪ̈ܢܐ ܬܟܪܝ. ܡܟܪܘܙܐ، ܒܠܝܠܐ ܕܝܘܡܐ، ܡܘܕܥܪܗ ܐܢܫ̈ܐ ܡܫܝܚܐ. ܪܒܐ ܐܠܦ̈ܐ ܕܐܢܫ̈ܐ ܚܠܝܛܐ ܡܘܕܥܪܗ ܠܗ ܡܢ ܦܠܚܐ ܡܘܝܐ ܓܘ ܥܕܬܐ ܕܡܫܝܚܐ. ܒܣ ܐܗܐ ܛܒܐ، ܒܣ ܐܗܐ ܩܕܝܫܐ، ܒܣ ܓܪܓ ܡܝܩܪܚ ܠܗ. ܡܫܝܚܐ ܡܝܩܪܘ ܠܗ، ܐܚܢܢ ܙܐ ܓܪܓ ܡܝܩܪܚ ܠܗ. ܐܢ ܡܫܝܚܐ ܡܝܩܪ ܠܗ، ܐܚܢܢ ܙܐ. ܐܗܐ ܝܗܘܐ ܩܕܝܫܐ ܡܛܐ ܠܗ ܠܓܝܠܗ، ܬܡܐ ܕܒܢܝܐ ܩܕ ܡܠܟܐ ܒܠܐ ܚܕ ܒܝܬܐ، ܘܫܝܕܐ ܓܘܗ. ܬܪܝ ܫܢ̈ܐ ܗܘܝܐ ܝܠܗ ܓܘ ܓܝܠܗ، ܒܥܕ ܡܝܩܪܐ ܥܠ ܬܠܡܝ̈ܕܗ ܛܒܐ. ܬܡܐ ܐܝܬ ܗܘܐ ܠܗ ܕܟܬܐ ܘܝܠ̈ܐ ܫܒܝܩܐ ܠܗ ܟܠ ܢܦܠ ܒܪ ܡܪܙܝܐ، ܗܘܐ ܠܗ ܬܠܡܝܕܐ ܩܬܗ ܡܟܪܘܙܐ. ܒܒܗ ܘܝܡܗ ܘܐܚܘܢܘ̈ܬܗ، ܒܟܬܗ ܘܝܠ̈ܐ ܟܠ ܫܒܝܩܐ ܠܗ ܒܘܬ ܚܛܪ ܕܡܫܝܚܐ. ܒܘܬ ܕܐܗܐ ܐܕܝܘܡ ܐܚܢܢ ܟܪܐ ܩܬܗ. ܐܢ ܠܐ ܗܘܐ ܡܫܝܚܐ ܩܘܒܠܐ ܠܗ، ܐܚܢܢ ܠܐ ܟܢܚ ܗܘܐ. ܐܝܢܐ ܣܒܒ ܡܫܝܚܐ ܩܘܒܠܐ ܠܗ، ܐܚܢܢ ܩܬܗ ܠܐ ܝܘܚ، ܐܚܢܢ ܓܘ ܡܫܝܚܐ. ܣܒܒ ܦܠܝܚ ܠܗܘܢ ܐܝܟ ܦܘܩܕܢܐ ܕܡܫܝܚܐ، ܥܒܝܕ ܠܗܘܢ ܗܘ ܡܢܕܝ ܕܡܫܝܚܐ ܦܘܩܕܐ ܗܘܐ ܩܬܗ. ܡܘܚܒ ܠܗܘܢ ܡܫܝܚܐ ܒܘܫ ܙܘܕܐ ܡܢ ܒܒܗ ܘܝܡܗ، ܡܢ ܐܚܘܢܝܗܝ ܘܚܬܝܗܝ. ܟܠ ܫܒܝܩܐ ܠܗܘܢ ܒܘܬ ܚܛܪ ܕܚܘܒܐ ܕܡܫܝܚܐ. ܒܣ ܐܚܢܢ ܘܓܒܘܬܢ ܝܠܗ ܩܕ ܡܝܩܪܚ ܠܗܘܢ ܐܢܝ ܩܕܝܫ̈ܐ. ܠܐ ܐܙܙܚ ܪܘܚܐ. ܦܓܪܐ ܕܡܪܙܝܐ ܝܠܗ ܐܕܝܐ ܙܐ ܓܘ ܡܬܐ ܕܓܝܠܗ. ܣܒܒ ܬܡܐ ܡܝܩܪܐ، ܗܘ ܛܒܐ، ܓܪܡܗ ܬܡܐ، ܦܓܪܗ ܬܡܐ. ܐܕܝܐ ܙܐ ܡܢܬܐ ܡܢ ܐܠܗܐ ܗܘ ܥܘܡܪܐ ܗܘܐ ܠܗ ܦܝܫܐ. ܒܬܪ ܗܕܟ، ܥܕܬܐ، ܫܡܐ ܕܐܢܝ ܩܕܝܫ̈ܐ ܡܘܬܒܐ ܠܗ ܥܘܡܪܐ. ܐܚܢܢ ܐܝܬܠܢ ܓܘ ܓܘܫܬܐܦܐ ܓܘ ܐܘܪܡܝ، ܡܪܙܝܐ، ܒܠܟܐ 500 ܫܢ̈ܐ ܙܘܕܐ ܝܠܗ ܗܘ ܥܘܡܪܐ ܒܢܝܐ ܝܠܗ. ܫܡܐ ܕܩܕܝܫܐ ܡܪܙܝܐ. ܘܪܒܐ ܕܘܟܢ̈ܐ ܐܚܪ̈ܢܐ ܐܝܬܠܢ. ܚܕ ܝܘܡܐ ܚܕ ܡܢܝܗܝ ܓܘ ܒܪܙܢܐ، ܩܐ ܣܝܩܐ ܓܘ ܚܕ ܓܦܐ، ܐܡܝܪܗ ܐܘܐ ܝܠܗ ܥܘܡܪܐ ܕܡܪܙܝܐ. ܓܦܐ ܓܘ ܛܘܪܐ، ܓܘ ܒܪܙܢܐ ܩܕ ܝܗܘܐ ܬܡܐ، ܐܡܝܪܗ ܐܘܐ ܝܠܗ ܥܘܡܪܐ ܕܡܪܙܝܐ. ܚܛܘܪ ܗܘܐ ܦܘܢܕܩܐ. ܒܘܬ ܕܐܗܐ ܡܪܙܝܐ، ܡܪܝ ܓܝܘܪܓܝܣ، ܡܪܝ ܝܘܚܢܢ، ܡܪܝ ܥܒܕܝܫܘܥ، ܐܢܝ ܩܕܝܫ̈ܐ ܘܣܗܕ̈ܐ، ܠܐ ܝܢܐ ܕܚܕ ܒܝܬܐ، ܕܚܕ ܐܘܕܐ، ܕܚܕ ܫܒܛܐ، ܕܚܕ ܡܠܬ. ܟܠܢ ܝܢܐ. ܟܠܢ ܝܢܐ. ܐܗܐ ܥܘܡܪܐ، ܐܗܐ ܒܝܬܐ، ܐܚܢܢ ܐܝܡܢ ܕܐܢܐ ܒܢܘܓܗ ܡܘܬܒܐ ܠܝ ܫܡܐ ܕܩܕܝܫܐ ܡܪܙܝܐ. ܐܝܡܢ ܣܝܡܝܕܐ ܥܒܝܕ ܫܡܐ ܕܩܕܝܫܐ ܡܪܙܝܐ. ܘܐܗܐ ܥܘܡܪܐ ܒܬ ܦܐܫ ܫܡܐ ܕܩܕܝܫܐ ܡܪܙܝܐ. ܐܢ ܚܕ ܗܕܡܐ ܕܥܕܬܐ ܕܡܕܢܚܐ ܦܐܫ ܓܘ ܕܐܗܐ ܡܕܝܢܬܐ، ܐܗܐ ܥܘܡܪܐ ܒܬ ܦܐܫ. ܐܗܐ ܥܘܡܪܐ ܠܙܡ ܦܐܫ ܫܡܝܥܐ. ܒܘܬ ܕܐܗܐ ܒܥܝܢ ܕܝܘܟܘܢ ܬܢܘܟܘܢ ܐܗܐ ܥܘܡܪܐ ܟܠܘܟܘܢ. ܐܚܬܘܢ ܝܬܘܢ ܕܒܝܚ̈ܐ، ܐܚܬܘܢ ܝܬܘܢ ܒܢܝ̈ܐ، ܪܒܐ ܫܦܝܪܐ، ܪܒܐ ܨܦܝܝ، ܐܝ ܟܠ ܡܢܕܝ. ܩܡܘܕܝ ܐܢܝ ܦܘܠܚ̈ܐ، ܐܢܝ ܕܘܪ̈ܫܐ ܗܘܝ ܓܘܘܟܘܢ؟ ܒܗܝܒܝ ܝܘܢ ܩܕ ܡܢ ܟܠ ܓܒ̈ܬܐ ܒܬ ܓܪܒܝܬܘܢ، ܫܒܩܝܬܘܢ، ܛܚܒܝܬܘܢ، ܡܢܫܝܬܘܢ ܩܕ ܡܨܚ ܟܠܢ ܡܘܕܠܐ ܐܗܐ ܥܕܬܢ ܕܗܕܟ ܠܗ. ܐܗܐ ܥܕܬܢ ܡܣܟܢܬܐ، ܦܝܫܬܐ ܝܠܗ ܪܒܐ ܓܗ̈ܐ ܙܒܢܬܐ ܒܪܘܚܪ̈ܝܐ. ܠܐ ܒܓܢܗ ܙܒܢܚ ܠܗ. ܪܒܐ ܦܝܫܚ ܙܒܝܢ̈ܐ ܐܚܢܢ. ܪܒܐ. ܐܚܢܢ ܫܢܬܐ 1914، 15 ܫܩܝܠ ܫܒܝܩ ܠܢ ܐܬܪ̈ܘܬܐ، ܥܘܡܪ̈ܢܐ، ܕܝܪ̈ܐ، ܡܢܕܝܢ̈ܐ، ܟܠ ܡܢܕܝ. ܐܚܢܢ ܐܬܘܪ̈ܝܐ ܓܘ ܦܠܫܐ ܩܕܡܝܐ، ܗܠ ܒܬ ܐܬܚ ܠܒܝܬ ܢܗܪܝܢ، ܠܒܟܘܒܐ، ܘܫܘܬܐܣܐ ܓܘ ܒܝܬ ܢܗܪܝܢ، ܬܪܝ ܣܗܡ̈ܐ ܕܡܠܬܢ ܬܘܪܩܐ. ܝܥܢܝ ܐܢ 300,000 ܝܘܚ ܗܘܐ، ܦܝܫܚ ܗܘܐ 100,000. ܬܪܝ ܣܗܡ̈ܐ ܕܡܠܬܢ، ܐܚܢܢ ܓܘ ܦܠܫܐ ܩܕܡܝܐ، ܐܝܟ ܚܕ ܡܠܬ ܒܘܫ ܙܘܕܐ ܝܗܒܚ ܚܘܣܪܢܐ ܡܢ ܪܒܐ ܡܠܬ̈ܐ ܓܘ ܦܠܫܐ ܩܕܡܝܐ. ܪܒܐ، ܐܢ ܩܪܝܬܘܢ ܬܫܥܝܬܐ ܕܐܗܐ ܥܕܬܐ ܕܐܗܐ ܡܠܬ، ܪܒܐ ܙܒܘܢ̈ܐ ܗܘܝܢܐ. ܐܕܝܘܡ ܩܐ ܡܘ ܒܓܢܢ ܙܒܢܚ ܓܢܢ؟ ܐܕܝܘܡ ܗܘ ܝܘܡܐ ܝܠܗ ܩܕ ܐܚܢܢ ܐܘܦ ܚܕ ܐܬܘܪܝܐ ܠܐ ܫܒܩܚ ܠܡܪܙܐ. ܟܠܢ ܓܪܓ ܗܘܚ ܓܘܐ ܓܘ ܒܝܬܐ ܕܐܠܗܐ. ܟܠܢ ܡܘܕܠܐ. ܐܢܐ ܠܐ ܒܥܝܢ ܪܫܐ ܕܚܕ ܐܬܘܪܝܐ، ܚܕ ܝܘܬܪܢܐ ܚܕ ܡܪܐ ܐܝܟܐ ܕܝܠܗ. ܣܒܒ ܒܨܘܪܐ ܝܘܚ ܡܢܝܢܐ، ܐܢ ܠܐ ܚܨܚ ܚܘܕܠܐ، ܐܢ ܠܐ ܗܝܪܚ ܚܘܕܠܐ، ܐܢ ܠܐ ܣܢܕܚ ܚܘܕܠܐ، ܐܝܕܢ ܒܬ ܦܫܠ. ܐܢܐ ܐܗܐ ܣܦܪܝ ܠܥܝܪܩ ܪܒܐ ܚܕܝܐ. ܐܦܢ ܐܘܪܚܐ ܟܬܘܢܝܬܐ ܠܐ ܝܠܗ ܗܘܝܬܝ، ܐܚܟܝ ܪܚܩܐ ܝܗܘܐ. ܐܝܢܐ ܦܠܝܛ ܠܗ ܡܢ ܥܡܢ ܩܐ ܒܓܕܕ، 9 ܣܥܬ̈ܐ ܡܛܝ ܠܗ. ܗܠܒܬ ܚܕ ܬܡܐ ܫܘܦܝܪ̈ܐ ܠܝܬ ܚܕ ܣܦܝܩܝܡܝ، ܪܒܐ ܨܦܝܝ، 180، 190 ܟܝܠܘܡܬܪ ܓܘ ܣܥܬ ܒܚܫܐ ܝܠܗ. ܡܨܚ ܡܢ ܪܘܒܐ ܗܠ ܒܓܕܕ ܩܕ ܐܘܪܚܐ ܝܠܗ ܚܡܫܢܐ، ܪܒܐ ܫܦܝܪܬܐ ܝܠܗ، highway. ܦܝܫ ܠܝ ܬܪܝ ܫܒ̈ܬܐ ܓܘ ܥܝܪܩ، ܓܘ ܒܓܕܕ، ܥܒܝܕܐ ܚܡܫܐ ܪ̈ܙܐ، ܝܘܡܐ ܩܕܡܝܐ ܥܒܝܕܝ ܓܘ ܡܪܬ ܡܪܝܡ ܐܝܪܝ ܘܓܝܪܐ، ܝܘܡܐ ܕܥܪܘܒܬܐ ܝܗܘܐ، ܚܕܒܫܒܐ ܥܒܝܕ ܗܘܐ ܠܝ ܓܘ ܡܪܬ ܡܪܝ ܝܫܘܥ ܓܘ ܬܠ ܡܚܡܕ، ܬܪܘܫܒܐ ܝܗܘܐ ܒܩܢܐ ܡܪܝ ܓܝܘܪܓܝܣ، ܥܒܝܕ ܠܝ ܪܙܐ ܓܘ ܡܪܝ ܓܝܘܪܓܝܣ ܓܘ ܕܘܪܐ، ܥܪܘܒܬܐ ܐܚܪܬܐ ܥܒܝܕ ܗܘܐ ܠܝ ܓܘ ܡܪܬ ܡܪܝ ܩܕܝܫ ܓܘ ܟܡܦ ܓܝܠܢܝ، ܚܕܒܫܒܐ ܥܒܝܕ ܗܘܐ ܠܝ ܓܘ ܡܪܬ ܡܪܝ ܙܝܥܐ ܓܘ ܡܟܢܝܟ، ܗܠܒܬ ܐܝܬ ܗܘܐ ܠܢ ܙܐ ܚܕ ܓܡܥܬܐ، ܠܐ ܡܠܘܡܬܐ ܟܠ ܒܓܕܕ ܓܡܝܥܐ ܗܘܐ، ܪܒܐ ܐܢܫ̈ܐ ܕܝܢܐ ܗܘ ܝܘܡܐ ܕܐܢܐ ܚܙܡܢ ܗܘܐ ܩܬܝ، ܘܒܟܫܝ ܒܓܪ̈ܬܐ ܓܘ ܥܘܡܪܐ ܘܓܘ ܕܪܬܐ ܡܬܘܟܣܝ، ܓܡܝܥܐ ܗܘܐ ܓܘ ܕܘܪܐ، ܗܡܙܡ ܠܝ ܩܬܝ ܓܘ ܕܘܪܐ ܒܣ. ܡܢܬܐ ܡܢ ܐܠܗܐ، ܐܢܫ̈ܐ ܕܝܢ ܒܚܝܐ ܝܢܐ ܬܡܐ، ܠܝܬ ܠܗܘܢ ܚܕ ܢܪܚܬܘܬܐ، ܐܚܟܝ ܢܪܚܬܘܬܐ ܝܠܗ ܐܢܝ ܐܚܘܠܬ̈ܐ ܐܩܠܝܡܝ̈ܐ، ܐܢܝ ܐܚܘܠܬ̈ܐ ܓܘܢܝ̈ܐ، ܩܐ ܟܠܗ ܥܝܪܩܝ̈ܐ، ܩܐ ܟܠܗ ܒܢܝ̈ ܥܝܪܩ، ܠܐ ܐܚܟܝ ܩܐ ܐܬܘܪ̈ܝܐ. ܐܝܢܐ ܐܝܡܢ ܕܐܙܠ ܐܦܢ ܕܦܠܘܛܐ ܙܐ ܒܠܝܘܢ̈ܐ ܩܕ ܡܪܘܢ ܡܨܐ ܥܝܪܩ ܙܒܢܐ، ܚܕܟܡܐ ܪ̈ܫܢ ܡܘܙܝܕܐ ܗܘܐ، ܬܪܬܢܐ ܝܗܒܝ ܪ̈ܫܢ، ܟܠ ܚܕ ܦܪܨܘܦܐ ܐܝܬ ܠܗ ܪ̈ܫܢ، تموين. ܩܡ ܕܐܡܪܝ ܗܘܐ ܠܚܡܐ ܟܘܡܐ ܝܢܐ ܝܗܒܠܗ، ܐܝܢܐ ܕܝܗ ܠܚܡܐ ܚܘܪܐ ܝܗܘܐ، ܨܡܘܢܐ ܪܒܐ ܫܦܝܪܐ ܝܗܘܐ، ܘܪܒܐ ܚܙܐ ܠܝ ܐܢܫ̈ܐ ܐܙܠ ܗܝܡܢܘܬܐ ܘܐܘܡܬܢܝܘܬܐ ܘܥܕܬܢܝܘܬܐ ܪܒܐ ܚܝܠܢܬܐ، ܡܪܐ ܚܙܐ ܠܝ ܐܢܝ ܓܘܢܩ̈ܐ ܘܚܡܬ̈ܐ، ܐܢܝ ܥܠܝܡ̈ܐ ܒܥܬܝܕܐ، ܚܦܝܪ ܓܘܝܗܝ، ܚܕ ܠܫܢܐ ܗܡܙܘܡܐ ܠܫܢܐ ܐܬܘܪܝܐ، ܠܐ ܚܒܛܐ، ܗܝܟ ܚܕ ܚܒܪܐ ܕܠܫܢܐ ܐܚܪܢܐ ܓܘܗ، ܪܒܐ ܪܒܐ ܚܙܐ ܠܝ. ܐܝܬ ܠܗ ܡܕܪܫܬܐ ܕܟܗܢ̈ܐ، ܐܝܬ ܠܗ ܣܪ ܐܣܟܘܠܝܐ، ܒܢܝܢܐ، ܗܠܒܬ ܦܝܫܐ ܝܠܗ ܝܗܒܐ ܒܫܘܠܛܢܐ ܩܬܢ، ܐܝܢܐ ܐܚܢܢ ܒܢܝܐ ܝܘܚ ܐܝܟ ܒܢܝܬܘ ܠܗ، ܐܢܝ ܐܝܬ ܠܗ ܣܪ ܐܣܟܘܠܝܐ، ܚܠܛܐ، ܫܬܝܬܐ، ܕܡܟܬܐ، ܠܒܝܫܬܐ، ܟܠܗ ܡܢ ܐܝܬ ܠܗ. ܗܠܒܬ ܐܚܢܢ ܡܢ ܠܐܟܐ، ܡܢ ܐܡܪܝܟܐ ܪܚܩܐ. ܐܕܝܐ ܒܢܝܐ ܝܗܘܐ ܡܛܪܢܝܐ، ܒܠܟܐ ܚܙܝܬܘܢ ܠܢ ܦܝܠܡܐ ܕܝܢ ܗܘܐ ܫܘܕܪܐ video، ܗܘ ܒܢܝܢܐ ܝܠܗ ܩܐ ܡܛܪܢܝܐ، ܚܕܟܡܐ ܒܨܘܪܐ ܝܗܘܐ ܙܒܢܐܝܬ، ܓܪܘܒܐ ܝܗܘܐ ܩܕ ܚܕܟܡܐ ܗܝܪܚ ܠܗܘܢ، ܩܕ ܚܝܠܬܐ ܠܗ ܩܐ ܥܐܕܐ ܕܩܝܡܬܐ، ܗܘ ܒܢܝܢܐ ܦܪܩ، ܩܕ ܐܚܪܢܐ ܡܪܝ ܓܝܘܪܓܝܣ ܫܢܐ ܠܬܡܐ. ܗܠܒܬ ܐܢܐ ܠܐ ܝܘܢ ܣܝܩܐ ܠܓܪܒܝܐ، ܐܚܟܝ ܓܘ ܒܓܕܕ ܝܘܢ ܗܘܐ ܐܗܐ ܣܦܪܝ، ܣܒܒ ܒܝܬܐ ܩܕ ܒܘܫ ܟܪܝܬܐ، ܚܝܠܐ ܕܐܠܗܐ ܡܢܕܪܫ ܒܬ ܐܬܢ، ܐܢ ܐܠܗܐ ܡܢܬܐ، ܐܫܝܬܐ. ܠܡܘܕܝ ܟܐܡܪܝ ܗܘܐ 3، 4، 5، 1، ܠܚܕ، number one، ܟܐܡܪܝ ܒܢܝ̈ ܐܘܡܬܢ ܐܬܘܪܝܬܐ، ܡܫܡܘܥܐ ܝܘܚ ܠܕܐܗܐ ܗܡܙܡܬܐ ܛܝܡܢܬܐ ܕܥܘܢ ܡܥܠܝܐ، ܩܕܝܫܘܬܐ ܕܡܪܝ ܕܢܚܐ، ܩܬܘܠܝܩܐ ܦܛܪܝܪܟܝܣ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܢ ܗܡܙܡܝܬ̈ܐ ܛܝܡܢ̈ܐ، ܟܕ ܥܕܢܢ ܡܩܝܣܬܐ ܝܠܗ ܗܠܒܬ ܗܡܙܡܬܐ ܕܩܕܝܫܘܬܐ ܟܠܢܐܝܬ ܒܬ ܦܝܫܐ ܡܘܚܙܝܬܐ ܩܬܘܟܘܢ ܐܝܟ ܡܘܕܟܪܢ ܩܘܕܡܐ، ܝܘܡܐ ܕܬܪܘܫܒܐ ܡܢ ܣܥܬ 5 ܠܒܬܪ، ܡܢ 5 ܗܠ 6 ܒܬܪ ܟܘܬܪܐ، ܘܒܚܝܠܐ ܕܡܪܝܐ ܒܬ ܥܒܕܚ ܬܢܝܬܐ ܐܠܗ ܒܣܥܬ ܕܪܡܫܐ، ܐܢ ܠܘܩܛ̈ܐ ܐܢܢܩܝ ܒܬ ܥܒܕܚ ܬܢܝܬܐ ܐܠܗ. ܟܕ ܥܘܢ ܡܥܠܝܐ ܩܕܝܫ ܡܪܝ ܕܢܚܐ ܐܪܚܢ ܝܠܗ ܓܘ ܕܐܗܐ ܦܢܝܬܐ ܒܡܬܚܐ ܕܝܘܡܢ̈ܐ ܕܥܒܪ، ܝܘܡܢ̈ܐ ܕܩܐܡ ܦܚܠܬܐ، ܐܢ ܝܘܡܢ̈ܐ ܒܐܗܐ ܫܒܘܥܐ، ܒܡܬܚܐ ܕܐܢ ܝܘܡܢ̈ܐ ܐܬܝܢ̈ܐ ܒܬ ܥܒܕܚ ܬܢܝܬܐ ܠܕܐܢ ܙܥܘܪ̈ܐ ܡܙܝܥܢ̈ܐ ܕܚܙܘܩܝ ܗܘܘ ܥܠ ܐܬܪܐ ܕܐܒܗ̈ܬܐ، ܟܕ ܩܕܝܫܘܬܐ ܓܘ ܡܬܚܐ ܕܐܢ ܕܩܝܩ̈ܐ ܐܚܪ̈ܝܐ ܗܡܙܘܡܐ ܗܘܐ ܒܘܬ ܚܙܘܩܝ ܗܘܘ ܥܠ ܐܬܪܐ ܕܒܝܬ ܢܗܪܝܢ ܘܟܡܐ ܪܘܚܗ ܚܘܕܬܐ ܝܠܗ ܘܪܒܐ ܚܕܝܐ ܕܘܙܘܬܐ ܒܕܐܗܐ ܣܦܪܐ ܐܚܪܝܐ ܠܐܬܪܐ ܕܒܝܬ ܢܗܪܝܢ، ܡܣܒܒ ܬܡܐ ܬܦܝܩܐ ܝܠܗ ܒܚܕ ܣܕܪܐ ܪܒܐ ܪܒܐ ܓܘܪܐ ܕܓܘܢܩ̈ܐ ܘܚܡܬ̈ܐ ܥܠܝܡ̈ܐ ܘܥܠܝܡܬ̈ܐ ܕܡܕܟܘܪܐ ܝܗܘܐ ܕܗܡܙܡܝܬ̈ܐ ܒܠܫܢܐ ܐܬܘܪܝܐ، ܪܘܚܗ ܐܘܡܬܢܝܬܐ، ܪܘܚܗ ܥܕܬܢܝܬܐ ܠܚܕ ܕܪܓܐ ܥܠܝܐ ܝܗܘܐ. ܝܥܢܝ ܪܒܐ ܚܕܝܐ ܒܕܐܗܐ ܣܦܪܐ. ܒܬ ܥܒܕܚ ܬܢܝܬܐ ܠܕܐܢܝ، ܗܠܒܬ ܠܐ ܟܠܗ، ܚܕܟܡܐ ܠܘܩܛ̈ܐ ܐܢܢܩܝ ܒܬ ܥܒܕܚ ܒܡܬܚܐ ܕܬܢܝܬܐ ܐܠܗ ܒܡܬܚܐ ܕܐܢܝ ܝܘܡܢ̈ܐ ܟܪ̈ܝܐ ܕܒܐܬܝܐ ܝܢܐ. ܐܝܟ ܡܘܕܟܪܝ ܩܕܝܫ ܡܪܝ ܕܢܚܐ ܒܬ ܗܘܐ ܥܡܢ ܓܘ ܟܠܝܦܘܪܢܝܐ ܩܐ ܚܕ ܝܪܚܐ، ܒܬ ܗܘܝ ܠܗ ܣܚܒܪ̈ܝܬܐ ܐܚܪ̈ܢܐ ܠܕܐܗܐ ܦܢܝܬܐ ܘܒܚܝܠܐ ܕܡܪܝܐ ܒܬ ܚܙܝܬܘܢ ܠܗ ܠܚܙܘܐ ܕܒܝܬ ܢܗܪܝܢ ܒܡܬܚܐ ܕܝܘܡܢ̈ܐ ܘܫܒܘܥ̈ܐ ܕܒܐܬܝܐ ܝܢܐ. ܠܐ ܡܢܫܝܬܘܢ، ܥܘܢ ܡܥܠܝܐ ܒܬ ܗܘܐ ܥܡܢ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܒܡܬܚܐ ܕܐܢܝ ܬܠܬܐ ܝܘܡܢ̈ܐ ܒܐܬܝܐ ܝܢܐ، ܬܪܘܫܒܐ، ܬܠܘܫܒܐ، ܐܪܒܥܒܫܒܐ، ܠܦܘܬ ܒܥܘܬܐ ܕܢܝܢܘܝ̈ܐ، ܨܠܘܝܬ̈ܐ ܘܪܙܐ ܕܩܘܪܒܢܐ ܩܕܝܫܐ ܘܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ، ܒܬ ܗܘܐ ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܐ ܒܡܕܝܢܬܐ ܕܬܪܠܟ، ܒܬ ܡܩܕܫ ܪܙܐ ܕܩܘܪܒܢܐ ܩܕܝܫܐ ܓܘ ܡܕܝܢܬܐ ܕܬܪܠܟ ܓܘ ܥܘܡܪܐ ܕܡܪܝ ܐܕܝ. ܒܢܝ̈ ܐܘܡܬܢ ܐܬܘܪܝܬܐ، ܦܘܫܘܢ ܥܡܢ، ܒܬ ܩܪܢ ܩܬܘܟܘܢ ܚܕ ܣܕܪܐ ܟܪܝܐ ܡܢ ܫܡܥܐ ܘܛܒ̈ܐ. ܒܬܪ ܗܕܐ ܒܬ ܡܚܙܚ ܩܬܘܟܘܢ ܚܕ ܙܘܠܐ ܡܙܝܥܢܐ ܕܪܡܫܐ ܕܕܥܒܪ ܦܝܫ ܠܗ ܫܩܝܠܐ ܒܥܒܕܢ ܓܘ ܚܕ ܕܘܟܬܐ ܫܡܗ ܐܢܕܝܡܘܣ. ܣܦܕܝ ܕܡܪܝܘܚܐ ܐܢܕܝܡܘܣ. ܐܢܕܝܡܘܣ ܝܗܘܐ ܚܒܪܢ ܓܘ ܒܓܕܕ. ܝܠܗ ܗܠܒܬ ܐܢܕܝܡܘܣ ܝܠܗ ܚܕ ܕܘܟܬܐ ܪܒܐ ܫܦܝܪܬܐ، ܚܕ restaurant ܝܠܗ، ܚܕ ܒܝܬ ܡܐܟܠܐ ܘܚܕ banquet hall ܕܐܚܘܢܢ ܓܢ ܕܡܠܟ ܐܣܡܥܝܠ، ܒܪ ܡܠܟ ܐܣܡܥܝܠ، ܓܢ ܙܝܕ ܒܪ ܡܠܟ ܐܣܡܥܝܠ، ܚܕ ܓܘܢܩܐ ܛܢܢܐ ܕܟܝܕܢ ܝܗܘܐ ܩܘܕܡܐ ܓܘ ܕܐܗܐ ܐܪܚܘܬܐ ܕܓܘ ܐܢܕܝܡܘܣ، ܩܐ ܥܒܕܐ ܕܚܙܘܐ ܕܐܬܘܪ، ܚܕ ܪܡܫܐ ܚܕ ܫܦܝܪܬܐ ܘܙܡܪܐ ܬܡܐ ܘܠܬܪ ܥܙܝܙ ܝܗܘܐ ܘܗܪܘܬ ܘܡܘܣܝܩܝ، ܝܥܢܝ ܚܕ ܬܝܒܬܐ ܡܪܡܘܩܐ ܝܗܘܐ ܐܝܟ ܕܐܡܪܚ ܓܘ ܐܬܪܐ. ܚܕ ܡܢܝܢܐ ܕܒܢܝ̈ ܐܘܡܬܢ ܬܡܐ ܩܘܪܒܐ ܠ150 ܓܢܬ̈ܐ ܐܪ̈ܚܐ ܟܝܕܐ. Atmosphere ܪܒܐ ܫܦܝܪܐ ܝܗܘܐ، ܕܘܟܬܐ ܒܛܠܬܐ ܝܗܘܐ ܐܚܟܝ ܐܬܢ ܥܫܪ ܩܘܢܟܐ. ܒܐܡܝܪܬ ܠܐ ܝܘܬ ܚܕ ܐܢܢܩܝܐ، ܐܚܢܢ ܐܢܫ̈ܐ ܐܢܢܩܝ̈ܐ ܟܝܕܐ ܝܢܐ. ܒܣܝܡܐ ܐܚܘܢܢ ܓܢ ܕܡܠܟ ܐܣܡܥܝܠ، ܩܐ ܕܐܗܐ ܟܬܘ، ܩܐ ܕܐܗܐ ܐܝܩܪܐ. ܗܠܒܬ ܗܝ ܕܘܟܬܐ ܐܝܬ ܠܗ partner ܓܒܝ ܠܐ ܝܠܗ؟ ܓܒܝ ܝܠܗ partner ܕܝܗ، ܬܪܝ ܓܘܢܩ̈ܐ ܪܒܐ ܡܘܢܬܝܐ ܓܘ ܕܐܗܐ ܫܘܠܐ، ܒܣܡܐ ܓܢܗ. ܚܕ ܐܝܩܪܐ ܪܒܐ ܓܘܪܐ ܡܘܬܒ ܠܗ ܠܐܬܘܪ̈ܝܐ ܬܡܐ. ܚܕ ܬܝܒܬܐ ܪܒܐ ܒܣܝܡܬܐ. ܡܚܙܚ ܚܕܟܡܐ ܠܘܩܛ̈ܐ ܡܢ ܕܐܢܝ ܙܡܪ̈ܐ ܒܣܝܡ̈ܐ ܕܘܠܬܪ ܥܙܝܙ ܘܐܢܝ ܨܦܬ̈ܐ ܡܘܩܪܝܐ ܠܓܢ ܣܘܪܘ، ܨܦܬ̈ܐ ܚܪܫܢ̈ܐ ܕܗܪܘܬ. ܐܢܐ ܠܐ ܝܕܥܢ ܗܪܘܬ ܝܗܘܐ ܚܪܫܐ. ܒܚܙܚ ܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܡܫܘܬܐ ܡܩܪܘܚ ܩܬܘܟܘܢ ܒܬܪ ܚܕܟܡܐ ܕܩܝܩ̈ܐ. ܦܘܫܘܢ ܥܡܢ. ܐܚܘܢܢ ܣܡܝܪ ܒܗܝ ܕܘܪ ܫܘܕܪܐ ܚܕ ܕܫܢܐ ܩܬܢ. ܐܝܐ ܚܘܠܐ ܝܠܗ pipe bomb. ܚܕ ܕܫܢܐ ܫܘܕܪܐ، ܒܚܫܒܐ ܟܠܢܕܐ ܝܠܗ ܐܚܘܢܢ ܣܡܝܪ ܒܗܝ ܫܘܕܪܐ ܩܬܢ ܚܕ ܕܫܢܐ ܝܠܗ ܐܬܝܬܐ ܝܠܗ ܩܬܗ ܡܢ ܕܝܬܪܘܝܬ، ܟܠܢܕܐ ܝܠܗ. ܕܒܝܚܗ ܝܠܗ ܩܐ ܫܡܐ ܕܚܘܪܙܢ ܡܘܢܫܝ ܠܝ. ܚܙܘܐ ܕܐܬܘܪ. ܚܙܝ ܠܗ ܒܢܝ̈ ܡܠܬܢ. ܘܠܐ ܝܠܗ reflect ܕܐܗܐ ܓܘ ܟܡܪܐ. ܝܠܗ ܚܕ ܨܘܪܬ، ܝܥܢܝ ܨܘܪܬܐ ܕܡܠܟܐ ܐܬܘܪܝܐ ܘܟܠܢܕܪ ܘܢܛܘܪܐ ܐܬܘܪܝܐ، ܚܕ ܡܢܕܝ ܪܒܐ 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 ܫܦܝܪܐ. ܡܢ ܣܡܝܪ ܒܗܝ ܕܫܢܐ ܩܐ ܚܙܘܐ ܕܐܬܘܪ. ܣܡܝܪ ܐܚܘܢ، ܐܢܬ ܒܣܝܡܐ ܪܒܐ. ܐܠܗܐ ܝܗܒܠܘܟ ܨܚܘܬܐ ܘܣܠܡܬܘܬܐ ܘܡܢܬܝܬܐ ܘܓܚܟܐ ܗܡܫܐ ܗܘܐ ܓܘ ܦܘܡܘܟ. ܘܐܢܐ ܐܡܝܪܢ ܩܐ ܕܐܗܐ ܬܠܬܢ ܕܒܬ ܥܒܕܚ ܠܗ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܡܢ ܒܬܪ ܚܕ ܬܪܝ ܝܪ̈ܚܐ ܐܬܝܢ ܓܪܓ ܫܩܠ ܣܗܡܐ. ܠܐ ܝܠܗ ܓܘܢܩ̈ܐ؟ ܣܡܝܪ ܒܗܝ ܓܪܓ ܕܐܬܐ، ܚܕ comedy act ܥܒܕ ܠstage ܐܝܟ ܕܥܒܝܕܐ ܫܢܬܐ ܕܥܒܪ. ܒܚܝܠܐ ܕܡܪܝܐ، ܒܬ ܡܝܬܚ ܠܗ ܣܡܝܪ ܒܗܝ ܠܐܟܐ، ܒܬ ܛܠܒܚ ܡܢܗ ܒܬ ܟܝܕܚ ܠܗ. ܩܕ ܫܩܠ ܣܗܡܐ ܓܘ ܕܐܗܐ. ܐܢܐ ܡܢ ܓܘ ܕܐܗܐ ܬܠܬܐ، ܡܢ ܡܘܝܐ ܠܗܘܢ ܩܬܝ ܐܡܝܪܝ ܐܝ ܐܘܩܠܐ time bomb. ܣܒܒ ܐܢܐ ܡܢ ܕܐܢܝ ܫܘܠܢ̈ܐ ܙܕܥܢ. ܐܘ ܫܝ ܨܕܡ ܚܣܝܢ ܡܢܕܪܫ ܫܕܘܪܐ ܠܕܗܝ مسألة. ܣܡܝܪ ܒܗܝ ܗܘܝܬ ܒܣܝܡܐ. ܒܛܠܒܢ ܕܐܢܝ ܓܘܢܩ̈ܐ ܐܗܐ ܫܟܠܐ ܫܦܝܪܐ ܡܬܝ ܠܗ ܓܘ computer room ܬܡܘܗܐ، ܩܐ ܬܡܫܐ ܘܩܡ ܥܝܢܢ، ܣܒܒ ܚܕ calendar ܪܒܐ، ܪܒܐ ܫܦܝܪܐ ܝܠܗ. ܪܒܐ ܨܦܝܝ، ܓܘ ܣܕܪܐ ܕܫܡܥܘ ܛܒ̈ܐ ܒܣܘܪܗܒܐ ܒܬ ܩܪܚ ܠܗܘܢ ܩܬܘܟܘܢ ܐܕܝܘܡ ܓܘ ܒܓܕܕ ܚܕ ܣܥܬܐ ܕܒܨܘܝܐ، ܝܢ United Nations Monitors، ܡܛܝܐ ܝܢܐ ܠܒܓܕܕ، ܐܝܬܠܗܘܢ ܓܡܥܬܐ ܡܢ ܡܫܬܐܠܢ̈ܐ ܕܐܬܪܐ ܕܒܝܬ ܢܗܪܝܢ، ܐܬܪܐ ܕܥܝܪܩ، ܬܓܒܪܢܐ ܕܐܗܐ ܣܥܬܐ ܝܠܗ ܚܕ ܐܘܪܘܣܢܝܐ ܫܡܗ ܢܝܟܝܬܐ ܣܡܝܕܘܒܝܟ. ܣܡܝܕܘܒܝܟ. ܟܚ ܗܩܘܬܘܟ ܝܠܗ ܐܫܘܪ ܩܘܢܓ. ܗܠܒܬ ܓܚܟܐ ܠܕܐܗܐ ܫܡܐ ܕܢܝܟܝܬܐ ܣܡܝܕܘܒܝܟ. ܨܦܝܝ ܫܡܐ ܝܠܗ ܡܬܚ ܠܗ ܠܐܫܘܪ. ܐܚܟܝ ܐܘܐ ܐܫܘܪ ܦܠܘܛ ܠܗ ܡܚ ܣܡܟܚܝܟ ܠܐ ܡܨܢ ܩܪܢ news. ܟܠܝ ܒܬܪ ܟܡܪܐ ܡܟܚܘܟ. ܦܠܘܛܘܢ ܩܡ ܬܪܥܐ. ܢܝܟܝܬܐ ܣܡܝܕܘܒܝܟ ܝܗܘܐ ܫܡܗ، ܬܦܝܩܐ ܝܠܗ ܒܘܙܝܪܐ ܕܢܦܛܐ ܕܥܝܪܩܝܐ أمير محمد رشيد، ܡܒܝܘܢܐ، ܗܠܒܬ ܐܗܐ ܨܦܝܝ ܦܨܘܠܬܐ ܝܠܗ، ܣܒܒ ܗܠ ܐܕܝܐ ܗܠ ܒܡܢ ܚܕ ܕܐܢܝ ܝܘܡܢ̈ܐ ܐܚܪ̈ܝܐ ܐܝܬ ܗܘܐ ܬܦܩܝܬ̈ܐ ܒܝܠ ܡܫܬܐܠܢ̈ܐ ܕܥܝܪܩ ܘܡܫܬܐܠܢ̈ܐ ܕUnited Nations ܠܐ ܒܫܩܠܐ ܝܬܘܬܐ، ܐܝܢܐ ܐܗܐ ܦܨܘܠܬܐ ܡܬܩܕܡܢܬܐ ܝܠܗ ܕܝܢܐ ܒܬܦܩܐ ܒܚܕܕܐ ܡܒܝܘܢܐ ܚܕ مسألة ܫܢܘܢܐ ܝܢܐ ܩܕ ܐܗܐ ܫܪܬܐ ܩܘܫܘܢܝܬܐ ܕܐܡܪܝܟܝ̈ܐ ܠܐ ܗܘܝܐ ܠܐܬܪܐ ܕܒܝܬ ܢܗܪܝܢ. ܗܠܒܬ ܠܝܬܠܢ ܥܕܢܐ ܥܒܪܚ ܓܘ ܥܘܡܩܐ ܕمسألة، ܗܪ ܠܘܩܛܐ ܒܩܪܝܢ، headlines ܒܩܪܝܢ ܩܬܘܟܘܢ، Albright، ܚܙܚ Albright ܐܝܟܐ ܝܠܗ ܒܕܐܗܐ ܥܕܢܐ. Madeleine Albright ܘܙܝܪ ܒܪܝܐ ܕܐܡܪܝܟܐ ܕܝܠܗ ܚܙܘܩܝܐ ܥܒܕܐ ܠܐܬܪ̈ܘܬܐ ܕܥܪܒܝܐ ܓܘ ܒܪܩܩܐ ܐܕܝܘܡ ܐܡܪܐ ܝܠܗ ܩܕ ܐܢ ܡܚܝܬܐ ܗܘܝܐ ܠܗ ܠܐܬܪܐ ܕܥܝܪܩ ܠܐ ܗܘܝܐ ܚܕ ܡܚܝܬܐ ܣܘܪܬܐ، ܐܝܢܐ ܒܬ ܗܘܝܐ ܚܕ ܡܚܝܬܐ ܪܒܐ ܪܒܐ ܚܝܠܢܬܐ. ܡܢ ܩܕܡ ܕܐܙܠܢ ܠܩܕܡܐ ܒܩܪܝܬܐ ܕܐܢܝ ܫܡܥܘ ܛܒ̈ܐ، ܡܕܥܢ ܩܕ ܗܘܝܬܘܢ ܥܡܢ ܝܘܡܐ ܕܬܠܬܒܫܒܐ ܒܬ ܩܪܢ ܩܬܘܟܘܢ ܚܕ ܟܬܒܐ، open letter، ܦܝܫܠܗ ܫܘܕܪܐ ܡܢ ܬܓܒܪܢܘܬܐ ܕܟܢܘܫܝܐ ܐܘܡܬܢܝܐ ܐܬܘܪܝܐ ܩܐ President Bill Clinton، ܒܘܬ ܕܐܗܐ مسألة ܕܥܝܪܩ ܘܐܗܐ ܢܫܪܬܐ ܓܝܣܝܬܐ ܕܐܡܪܝܟܝ̈ܐ ܗܕܘܪܐ ܝܢܐ، ܝܥܢܝ ܗܕܘܪܐ ܝܢܐ ܩܕ ܡܚܝ ܠܗ ܠܥܝܪܩ. ܚܕ ܟܬܒܐ ܡܢ ܬܓܒܪܢܘܬܐ ܕܟܢܘܫܝܐ ܐܘܡܬܢܝܐ ܐܬܘܪܝܐ ܦܝܫܠܗ ܫܘܕܪܐ، ܚܕ open letter ܝܠܗ ܩܐ President Bill Clinton. ܚܒܝܫܬܗ ܪܒܐ ܕܩܪܢܐ ܣܒܒ ܒܛܠܒܚ ܒܝܗ ܦܪܦܘܠܐ ܩܕ ܐܗܐ